ܦܪ̈ܓܢܐ ܡܘܚܒ̈ܐ، ܫܠܡܐ ܐܬܘܪܝܐ ܡܠܝܐ ܡܚܒܐ ܘܐܝܩܪܐ ܩܒܠܘܢ. ܐܕܝܘܡ ܚܕܐ ܓܗܐ ܐܚܪܬܐ ܪܒܐ ܡܪܐ ܕܐܩܒܠ ܝܘܚ ܕܡܨܝܚ ܗܘܚ ܥܡܘܟܘܢ ܐܬܘܪ̈ܝܐ ܒܐܪܒܥ ܕܘܟܝ̈ܐ ܕܕܘܢܝܐ ܒܡܨܥܝܘܬܐ ܕAssyrian Reality TV. ܐܢܐ ܡܚܒܢܘܟܘܢ ܕܝܒܝܕ ܕܝܒܝܕ ܡܢ ܣܝܕܢܝ، ܐܘܣܬܪܠܝܐ. ܗܠܒܬ ܒܐܘܪܚܐ ܕܚܘܪܙܐ ܕܩܠܐ ܕܚܘܝܕܐ، ܕܦܐܫ ܦܪܝܣܐ ܡܢ ܐܘܣܬܪܠܝܐ ܗܡܫܐ ܝܘܡܢ̈ܐ ܕܬܪܘܫܒܐ ܡܢ 6 ܗܠ 8، ܗܘ ܐܣܘܪܐ ܫܦܝܪܐ ܕܐܝܬܠܢ ܡܢ Assyrian Reality TV. ܡܨܝܐ ܝܘܚ ܕܐܕܝܘܡ ܚܕܐ ܦܚܬܐ ܐܚܪܬܐ ܥܒܕܚ ܒܐܬܘܪ̈ܝܐ ܚܝܢ̈ܐ ܕܪܘܣܝܐ، ܩܕ ܡܕܥܢܐ ܡܝܘܩܪܬܐ ܩܐ ܕܝܘܟܘܢ ܒܪ ܚܕ ܐܚܪܢܐ. ܐܝܢܐ ܒܫܘܪܝܐ ܒܥܝܢ ܡܕܥܢܘܟܘܢ ܩܕ ܐܕܝܘܡ ܓܘ ܣܝܕܢܝ ܐܘܣܬܪܠܝܐ ܝܠܗ ܚܕܒܫܒܐ ܩܕܡܬܐ ܣܥܬ 9 ܘܚܕܟܡܐ ܕܩܝܩ̈ܐ، ܗܘܝܐ ܝܠܗ 27 ܒܟܢܘܢ ܬܪܝܢܐ، 2019 ܫܢܬܐ ܡܪܢܝܬܐ، 6768 ܫܢܬܐ ܐܬܘܪܝܬܐ. ܓܘ ܪܘܣܝܐ، ܡܕܝܢܬܐ ܕܟܪܣܢܕܪ، ܝܠܗ ܩܕܡܬܐ ܓܠܕܐ ܕܚܕܒܫܒܐ ܣܥܬ 1، ܘܡܘܪܫܐ ܝܘܚ ܚܬܡ ܐܘܡܬܐ ܓܢܐ ܝܘܚܢܘܒܐ. ܘܗܪ ܒܗܝ ܥܕܢܬܐ ܓܘ ܐܡܪܝܟܐ، ܠܘܣ ܐܢܓܠܣ، ܝܠܗ ܣܥܬ 2 ܒܪܟܘܬܪܐ، ܐܝܢܐ ܝܘܡܐ ܕܫܒܬܐ 26 ܒܝܪܚܐ. ܗܠܒܬ ܒܡܨܥܝܘܬܐ ܕܐܚܘܢܢ ܒܐܘܡܬܐ ܡܝܩܪܐ ܦܪܕܪܝܟ ܕܘܡܢ، ܕܗܡܫܐ ܗܘܝܐ ܝܠܗ ܗܝܪܢܐ، ܦܪܨܘܦܐ ܠܐ ܡܬܚܙܝܢܐ، ܕܗܡܫܐ ܓܘ ܐܘܬܚ ܡܪܝܙܢܐ ܕܟܠ ܕܐܢܝ ܬܦܩܝܬ̈ܐ ܫܦܝܪ̈ܐ، ܩܠܐ، ܫܟܠܐ، ܘܐܢܝ ܡܪܝܙܝܬ̈ܐ ܫܦܝܪ̈ܐ ܕܡܨܝܐ ܝܘܚ ܗܘܝ ܠܢ ܐܣܘܪ̈ܐ ܐܬܘܪ̈ܝܐ ܡܢ ܟܠ ܩܘܢܓܝܬ̈ܐ ܕܕܘܢܝܐ. ܐܕܝܘܡ ܪܒܐ ܡܪܐ ܕܐܩܒܠ ܝܘܚ ܕܒܪ ܚܕܐ ܥܕܢܐ ܟܪܝܬܐ ܕܡܨܐ ܠܢ ܡܪܝܙܚ ܐܗܐ ܓܡܥܬܐ ܡܢ ܚܬܡ ܐܘܡܬܐ، ܡܝܩܪܬܐ ܓܢܐ ܝܘܚܢܘܒܐ. ܗܠܒܬ ܝܠܗ ܚܕܐ ܦܪܨܘܦܬܐ ܪܒܐ ܝܕܝܥܬܐ ܘܥܒܘܕܬܐ، ܒܬ ܗܡܘܢܐ ܝܘܢ ܒܬ ܝܕܥܝܬܘܢ ܪܒܐ ܡܢ ܥܒܕܝܬ̈ܐ ܘܡܪܝܙܝܬ̈ܐ ܫܦܝܪ̈ܐ ܕܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ ܓܘ ܐܬܪܐ ܕܪܘܣܝܐ. ܐܢܐ ܩܬܝ ܚܕܐ ܚܕܘܬܐ ܪܒܐ ܓܘܪܬܐ ܝܠܗ ܕܩܒܠܢ ܒܫܝܢܐ ܚܬܢ ܒܐܘܡܬܐ ܡܢ ܐܬܪܐ ܕܪܘܣܝܐ، ܡܕܝܢܬܐ ܕܟܪܣܢܕܪ، ܘܩܐ ܣܥܬ ܩܕܡܬܐ 1 ܕܚܕܒܫܒܐ ܡܘܪܫܚ ܝܘܚ، ܪܒܐ ܒܫܡܐ ܝܘܚ، ܐܝܢܐ ܒܚܕ ܐܝܩܪܐ ܪܒܐ ܓܘܪܐ ܩܒܠܘܟܘܢ ܝܘܚ ܒܫܝܢܐ ܚܬܢ ܒܐܘܡܬܐ ܘܥܙܝܙܬܐ ܡܝܩܪܬܐ ܓܢܐ. ܩܕܡܬܘܟܘܢ ܒܪܝܟܬܐ، ܘܩܒܠܘܟܘܢ ܝܘܚ ܒܫܝܢܐ ܠܚܘܪܙܐ ܕAssyrian Reality TV، ܐܗܐ ܦܪܣ ܚܙܘܐ ܐܬܘܪܝܐ، ܕܫܡܥܚ ܩܠܘܟܘܢ ܘܚܙܚ ܠܫܟܠܘܟܘܢ، ܘܒܪ ܚܕܟܡܐ ܫܡܥܚ ܠܥܒܕܝܬܘܟܘܢ ܫܦܝܪ̈ܐ. ܩܕܡܬܘܟܘܢ ܒܪܝܟܬܐ. ܟܠ ܝܘܡܢܘܟܘܢ ܒܪܝܟܐ. ܒܣܝܡܐ ܪܒܐ ܡܝܩܪܐ ܕܘܝܕ، ܐܘܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ، ܥܠ ܟܠ ܚܙܝܢ̈ܐ ܘܫܡܥܢ̈ܐ ܕܐܗܐ ܚܘܪܙܐ ܫܦܝܪܐ ܕܩܕ ܥܒܕܘܬܘܢ، ܐܝܬܠܝ ܐܝܩܪܐ، ܘܡܘܪܫܝܬܘܢ ܠܐ ܝܠܗ ܚܕ problem، ܣܒܒ ܐܗܐ ܫܘܠܐ ܫܦܝܪܐ ܥܒܕܘܬܘܢ ܩܐ ܐܘܡܬܐ، ܟܠܢ ܡܘܕܠܐ ܟܠܘܫܐ ܝܘܚ ܘܥܒܕܐ ܝܘܚ ܩܐ ܐܘܡܬܐ، ܘܒܚܫܒܢ ܓܪ ܠܐ ܬܚܡܢܚ ܩܕ ܒܠܝܠܐ ܝܠܗ، ܩܕܡܬܐ ܝܠܗ ܝܢ ܡܘܕܝ ܝܠܗ. ܐܢ ܚܕ ܫܘܠܐ ܫܦܝܪܐ ܝܠܗ، ܐܢ ܐܗܐ ܫܘܠܐ ܝܠܗ ܩܐ ܐܘܡܬܐ، ܘܓܒܘܬܢ ܝܠܗ ܩܕ ܥܒܕܚ ܠܗ. ܐܝܩܪܐ ܐܝܬܠܝ، ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܬܐ ܪܒܐ، ܛܥܢܢ ܡܢܬܐ ܝܘܢ ܩܐ ܕܐܢܝ ܚܒܪ̈ܢܐ ܒܣܝܡ̈ܐ ܕܡܘܩܪܒܐ ܠܟܝ. ܐܚܟܝ ܒܥܝܢ ܡܕܥܝܢ ܩܐ ܫܡܥܢ̈ܐ ܡܘܚܒ̈ܐ، ܗܠܒܬ ܡܘܪܝܙܚ ܗܘܐ ܐܗܐ ܓܡܥܬܐ ܩܕ ܚܕ ܦܪܨܘܦܐ ܐܚܪܢܐ ܒܬ ܗܘܐ ܥܡܝܢܝ، ܡܝܩܪܐ ܣܡܝܪ ܚܘܫܒܐ ܩܕ ܝܗܘܐ ܡܢ ܣܘܝܕܢ. ܐܝܢܐ ܩܐ ܒܘܬ ܚܕܟܡܐ ܐܗܘܠܬ̈ܐ ܕܨܚܘܬܐ ܕܩܝܩܐ ܐܚܪܝܐ ܕܠܐ ܡܨܝ ܠܗ ܗܘܐ ܥܡܝܢܝ، ܡܢ ܣܒܒ ܩܠܗ ܠܐ ܝܗܘܐ ܪܒܐ ܡܨܝܢܐ ܕܗܘܐ ܥܡܝܢܝ، ܛܠܒ ܠܗ ܡܚܠܝܬܐ، ܘܐܢܐ ܗܡܘܢܐ ܝܘܢ ܬܗܘܝ ܠܢ ܦܪܣܬ ܐܚܪܢܐ ܩܕ ܗܡܙܡܚ. ܐܝܢܐ ܡܝܩܪܬܐ ܚܬܡ ܒܐܘܡܬܐ ܓܢܐ ܒܬ ܡܕܥܝܐ ܠܢ ܒܣ ܕܒܘܫ ܙܘܕܐ ܡܝܩܪܐ ܣܡܝܪ، ܘܗܝܪ̈ܝܬܐ ܕܝܗ ܓܘ ܕܐܗܐ ܗܓܝܢܐ ܐܬܘܪܝܐ. ܗܡܘܢܐ ܝܘܢ ܒܬ ܝܕܥܚ ܒܘܫ ܙܘܕܐ، ܐܝܢܐ ܐܚܟܝ ܒܫܡܥܐ ܝܘܚ ܩܕ ܡܘܬܒܚ ܗܘܐ advertise، ܥܒܝܕܚ ܗܘܐ ܟܠ ܡܢܕܝ ܡܘܪܝܙܐ ܝܗܘܐ، ܐܝܢܐ ܓܘ ܣܥܬ̈ܐ ܐܚܪ̈ܝܐ ܠܐ ܗܘܐ ܠܗ ܡܨܝܢܬܐ، ܒܚܝܠܐ ܕܡܪܝܐ ܐܠܗܐ ܒܛܠܒܚ ܨܚܘܬܐ ܘܣܠܡܬܘܬܐ ܩܐ ܕܝܗ. ܚܬܢ ܡܝܘܩܪܬܐ ܘܥܙܝܙܬܐ، ܒܚܕܝܐ ܝܘܚ ܪܒܐ، ܐܢܐ ܓܝ ܡܢ ܓܒܐ ܕAssyrian Reality TV ܩܒܠܘܟܘܢ ܝܘܡ ܫܝܢܐ، ܡܢ ܓܒܐ ܕܩܠܐ ܕܚܘܝܕܐ ܡܢ ܣܝܕܢܝ ܐܘܣܬܪܠܝܐ، ܕܗܡܫܐ ܦܪܣ ܐܘܦ ܒܐܘܪܚܐ ܕܪܕܝܘ. ܒܗܝܒܝ ܝܘܢ ܒܕܥܬܝܕ ܒܬ ܗܘܝܐ ܠܢ ܦܪܣܬ ܓܝ ܐܘܦ ܐܘܪܚܐ ܕܪܕܝܘ ܡܨܚ ܥܒܕܚ ܬܦܩܝܬ̈ܐ ܡܢܘܟܘܢ. ܐܝܢܐ ܫܠܡܝ ܘܚܘܒܝ، ܒܣܝܡܬܐ ܪܒܐ. ܫܠܡܝ ܘܚܘܒܝ ܓܝ ܝܠܗ ܩܐ ܟܠܗ ܐܬܘܪ̈ܝܐ ܚܝܢ̈ܐ ܕܪܘܣܝܐ، ܓܘ ܟܠ ܩܘܢܓܝܬܐ ܕܪܘܣܝܐ ܕܒܚܝܐ ܝܢܐ، ܚܘܒܐ ܘܐܝܩܪܐ ܐܝܬܠܢ ܩܬܝܗܝ، ܩܕ ܓܢܝܗܝ ܚܘܡܝܐ ܝܢܐ ܗܠ ܐܕܝܘܡ ܝܘܡܐ، ܘܚܪܬܐ ܒܬ ܐܬܚ ܠܒܘܩܪ̈ܐ. ܐܝܢܐ ܒܫܘܪܝܐ، ܐܢ ممكن ܝܠܗ، ܚܬܢ ܒܐܘܡܬܐ، ܚܕ ܡܕܥܢܘܬܐ ܪܒܐ ܙܥܘܪܬܐ ܘܟܪܝܬܐ ܒܣ ܕܓܢܟܝ، ܡܕܥܬܐ ܕܓܢܟܝ ܩܐ ܐܘܡܬܐ ܐܬܘܪܝܬܐ، ܡܢܝ ܝܠܗ ܐܗܐ ܡܝܩܪܬܐ ܓܢܐ ܝܘܚܢܘܒܐ، ܐܝܡܢ ܝܠܗ ܡܛܝܬܐ ܠܪܘܣܝܐ، ܘܕܐܟܝ ܫܪܘܝܐ ܝܠܗ ܒܕܐܢܝ ܬܚܡܢܝܬ̈ܐ ܐܘܡܬܢܝ̈ܐ ܩܕ ܐܕܝܘܡ ܗܘܓܝܢ ܝܢ ܗܡܙܡܬܢ ܘܒܘܩܪܢ ܒܬ ܗܘܝ ܐܣܝܪ̈ܐ ܥܠ ܠܫܢܐ ܐܬܘܪܝܐ، ܥܠ ܥܒܕܘܝܬ̈ܐ ܘܫܪܟܝܬ̈ܐ ܕܝܟܝ ܘܡܪܝܙܝܬ̈ܐ ܕܝܟܝ، ܘܡܗܓܝܢܐ ܐܬܘܪܝܐ، ܐܗܐ site ܩܕ ܦܝܫܐ ܝܠܗ ܚܙܝܬܐ ܘܪܒܐ ܥܠܡܐ ܐܬܘܪܝܐ ܒܝܕܥܝܐ ܝܠܗ ܐܕܝܘܡ ܒܝܗ، ܩܕ ܚܪܬܐ ܥܒܕܚ ܒܘܩܪ̈ܐ ܥܠ ܕܐܝܢ. ܐܝܢܐ ܫܘܪܝܐ ܐܢ ܒܣܡܐ ܠܟܝ ܚܕ ܡܕܥܢܘܬܐ ܙܥܘܪܬܐ ܒܣ ܕܓܢܟܝ، ܩܕ ܥܠܡܐ ܐܬܘܪܝܐ ܓܘ ܐܪܬܩܓܝܬ ܕܕܘܢܝܐ ܗܘܝܐ ܠܗ ܚܕܟܡܐ ܒܠܕܘܬܐ ܒܘܫ ܙܘܕܐ، ܚܪܬܐ ܩܕ ܐܙܠܚ ܠܒܘܩܪ̈ܐ. ܦܩܕܘܢ. ܒܣܝܡܐ ܪܒܐ ܡܝܩܪܐ ܕܘܝܕ. ܕܐܟܝ ܕܦܘܩܕ ܠܘܟܘܢ، ܐܢܐ ܫܡܝ ܝܠܗ ܓܢܐ ܝܘܚܢܐ، ܐܘܪܣܢܝܐ ܒܐܡܪܐ ܝܘܚܢܘܒܐ، ܒܪܝܬܐ ܕܐܬܪܐ ܕܐܪܡܢܝܐ ܝܘܢ. ܕܐܟܝ ܒܝܕܥܝܐ ܝܬܘܢ، ܒܬ ܗܘܝܬܘܢ ܫܡܝܥܐ ܩܕ ܓܘ ܐܬܪܐ ܕܐܪܡܢܝܐ ܐܝܬܠܢ ܚܕܟܡܐ ܡܬܘ̈ܬܐ ܕܐܬܘܪ̈ܝܐ. ܐܢܐ ܒܪܝܬܐ ܕܡܬܐ ܕܐܪܙܢܝ ܝܘܢ. ܣܒܐ ܕܣܒܢ ܐܬܝܐ ܝܢܐ ܠܡܬܐ ܕܐܪܙܢܝ ܡܢ ܐܘܪܡܝ. ܕܐܟܝ ܕܒܝܕܥܝܐ ܝܘܚ، ܐܢ ܩܕܡܝ̈ܐ ܫܘܪܝܐ ܝܢܐ ܒܐܬܝܐ ܡܢ ܡܬܐ ܕܓܘܝܬܦܐ ܘܚܪܬܐ ܙܝܕܐ ܝܢܐ ܡܢ ܡܬܘ̈ܬܐ ܐܚܪ̈ܢܐ، ܗܪ ܗܘܝܐ ܝܢܐ ܗܕܟܐ ܒܐܬܝܐ ܚܕܟܡܐ ܓܗ̈ܐ. ܐܢ ܩܕܡܝ̈ܐ ܐܬܝܐ ܝܢܐ ܠܐܪܡܢܝܐ ܫܢܬܐ ܕ1828، ܥܕܢܐ ܕܦܠܫܐ ܕܦܪ̈ܣܝܐ ܘܐܘܪܣܢܝܐ، ܘܡܢ ܒܬܪ ܗܕܐ ܕܐܟܝ ܕܐܡܪܝ ܚܕܟܡܐ ܓܗ̈ܐ ܗܕܟܐ ܗܪ ܗܘܝܐ ܝܢܐ ܒܐܬܝܐ، ܗܠ ܐܢ ܐܚܪܝܐ ܦܠܫܐ ܩܕܡܝܐ ܬܒܝܠܝܐ ܫܢܬܐ ܕ1915. ܡܢ ܒܬܪ ܗܕܐ ܐܘܦ ܡܢ ܬܘܪܟܝܐ ܙܝܕ ܠܗܘܢ ܚܕܟܡܐ، ܐܝܢܐ ܓܘ ܐܪܡܢܝܐ ܣܗܡܐ ܙܘܕܐ ܝܢܐ ܕܐܘܪܡܝ. ܪܒܐ ܙܥܘܪܬܐ ܝܘܢ ܗܘܐ ܐܢܐ ܫܢܬܐ ܕ1976، 4 ܫܢ̈ܐ ܝܠܗ ܙܥܘܪܬܐ ܝܘܢ ܗܘܐ، ܐܒܗܝ ܫܘܢܝ ܠܗܘܢ ܠܐܬܪܐ ܕܪܘܣܝܐ، ܠܐܟܐ ܡܕܝܢܬܐ ܕܟܪܣܢܕܪ، ܘܡܢ ܕܗܝ ܥܕܢܐ ܒܚܝܐ ܝܘܚ ܐܚܢܢ ܓܘ ܐܬܪܐ ܕܪܘܣܝܐ. ܠܐܟܐ ܩܪܝܬܢ، ܠܐܟܐ ܡܕܪܫܬܐ ܦܘܪܩܬܢ ܘmusic ܩܪܝܬܢ، ܝܘܢ ܪܒܝܬܐ ܕܦܝܢܘ. ܘܡܢ ܒܬܪ ܗܕܐ ܐܚܪܢܐ ܓܒܪܝ ܘܠܐܟܐ ܗܪ ܗܕܟܐ ܓܘ ܕܐܗܐ ܡܕܝܢܬܐ ܒܚܝܐ ܝܘܚ. ܐܝܬܠܝ ܒܪܬܐ، 24 ܫܢ̈ܐ ܝܠܗ، ܐܝܬܠܝ ܢܘܓܬܐ، ܘܟܪܝܐܝܬ ܡܘܕܝ ܠܝ ܒܙܝ. ܪܒܐ ܨܦܝܝ، ܪܒܐ ܨܦܝܝ. ܗܘܝܬ ܒܣܝܡܬܐ ܪܒܐ، ܚܝܐ ܓܢܘܟܘܢ. ܐܝܢܐ ܒܚܕܝܐ ܝܘܚ ܩܕ ܚܕܐ ܐܬܘܪܝܬܐ ܙܥܘܪܬܐ ܡܢ ܐܪܡܢܝܐ ܦܠܛܐ ܝܠܗ، ܡܛܝܐ ܝܠܗ ܠܪܘܣܝܐ، ܘܓܘ ܪܘܣܝܐ ܓܘ ܕܐܗܐ ܡܕܝܢܬܐ ܕܟܪܣܢܕܪ، ܡܨܝܐ ܝܘܬ ܚܡܝܬ ܠܗ ܠܫܢܟܝ، ܘܗܠܐ ܐܗܐ ܠܫܢܐ ܐܬܘܪܝܐ ܪܒܐ ܨܦܝܐ ܗܡܙܘܡܐ ܝܘܬ، ܕܐܟܝ ܕܐܚܢܢ ܡܢ ܥܘܕܠܐ ܗܡܙܘܡܐ ܝܘܚ، ܗܡܘܢܐ ܝܘܢ ܥܠܡܐ ܐܬܘܪܝܐ ܟܠ ܕܘܟܬܐ ܒܫܡܥܐ ܝܠܗ، ܒܚܙܝܐ ܝܠܗ، ܐܗܐ ܠܥܙܐ ܒܣܝܡܐ، ܕܗܠܐ ܚܕܟܡܐ ܠܥܙܐ ܕܐܘܪܡܝ ܓܘܗ ܝܠܗ، ܒܝܕܥܝܐ ܕܐܟܝ، ܪܒܐ ܒܣܝܡܐ ܠܥܙܐ ܝܠܗ، ܩܕ ܗܘ ܠܥܙܐ ܕܐܘܪܡܝ ܗܠܐ ܓܘܗ ܝܠܗ. ܘܐܡܪܚ ܐܬܝ ܗܘܝܬܐ ܓܘ ܡܬܐ ܕܐܪܙܢܝ، ܐܢܐ ܫܢܬܐ 2012 ܐܝܡܢ ܚܝܫܚ ܠܩܝܡܬܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ ܦܝܫܐ ܝܠܗ ܡܘܬܝܬܐ ܓܘ ܝܪܒܢ، ܚܝܫܚ ܠܡܬܐ ܗܘܐ ܒܣܝܡܐ، ܐܪܣܢ ܡܝܟܐܝܠܘܦ، ܟܝܕܢ ܝܗܘܐ ܘܬܡܐ ܚܝܫܚ ܗܘܐ ܠܣܢܕܬܐ ܘܝܗܒܠܬܐ ܕܗܝ جرأة ܘܗܝܒܝ، ܐܢܐ ܘܡܝܩܪܐ ܗܘܪܡܙ ܫܗܝܢ، ܩܕ ܚܝܫܚ ܠܡܬܐ، ܚܕܝܪܚ ܠܡܬܘ̈ܬܐ، ܘܪܒܐ ܚܕܝܐ ܝܘܢ ܬܦܝܩܐ ܝܘܢ ܒܐܬܘܪ̈ܝܐ ܕܐܪܡܝܢܝܐ. So ܫܪܫܐ ܕܝܚ ܡܢܕܪܫ ܝܠܗ ܡܢ ܐܘܪܡܝ، ܐܪܡܝܢܝܐ، ܚܪܬܐ ܓܘ ܪܘܣܝܐ، ܒܗܕܟܐ ܐܚܪܢܐ ܐܬܘܪ̈ܝܐ ܦܪܬܘܠܐ ܝܢܐ ܓܘ ܕܐܝܐ ܕܘܢܝܐ، ܗܠ ܦܠܚܐ ܝܘܚ ܘܓܪܘܒܐ ܝܘܚ ܚܡܚ ܠܗ ܓܢܢ، ܗܠ ܐܬܐ ܝܘܡܐ ܐܘܦ ܐܚܢܢ ܗܘܝ ܠܢ ܚܕ ܐܬܪܐ ܕܓܢܢ، ܐܬܪܐ ܕܐܬܘܪ، ܕܚܕ ܓܗܐ ܐܚܪܬܐ ܕܥܪ ܗܘ ܫܡܐ ܘܐܝܩܪܐ ܘܚܩܪܐ ܕܐܗܐ ܐܘܡܬܐ ܐܬܘܪܝܬܐ. ܐܗܐ ܝܠܗ ܚܘܠܡܢ، ܩܐ ܕܐܗܐ ܚܘܠܡܐ ܟܠܢ ܒܬ ܦܠܚܚ، ܟܠ ܚܕ ܓܘ ܚܩܠܐ ܕܓܢܗ. ܐܢܐ ܗܡܘܢܐ ܝܘܢ ܒܗܝܒܝ ܘܒجرأة ܓܪܓ ܠܐ ܗܘܚ، ܐܗܐ ܚܘܠܡܐ ܗܪ ܒܬ ܐܬܐ ܒܐܝܬܘܬܐ. ܕܐܟܝ ܕܐܕܝܘܡ ܝܘܡܐ ܚܕ ܚܘܠܡܐ ܗܘܐ ܩܕ ܡܨܚ ܗܘܐ ܐܚܘܢ ܦܬܐ ܓܘ ܦܬܐ ܗܡܙܘܡܐ ܡܢ ܐܘܕܠܐ ܘܡܕܘܥܐ ܦܘܠܚܢ̈ܐ ܕܐܘܕܠܐ. ܫܢ̈ܐ ܥܒܪܢ، technology ܒܙܝܕܐ ܝܠܗ، ܐܕܝܘܡ ܡܨܝܚ ܝܬܒܚ ܥܡ ܐܘܕܠܐ. ܗܡܘܢܐ ܝܘܢ ܚܕ ܝܘܡܐ ܒܬ ܝܬܒܚ ܓܘ ܐܬܪܐ ܕܐܬܘܪ، ܘܐܢܐ ܚܘܪܙܐ ܟܠܗ ܒܬ ܗܘܚ ܡܪܝܘܙܐ. ܐܗܐ ܚܘܠܡܢ ܝܠܗ، ܐܝܢܐ ܚܘܠܡܢ ܒܬ ܐܬܐ ܠܐܝܬܘܬܐ ܒܦܘܠܚܢܐ ܘܒܚܝܠܐ ܕܡܪܝܐ ܐܠܗܐ، ܕܐܝܬ ܠܢ ܐܗܐ ܗܝܡܢܘܬܐ، ܐܢܐ ܚܘܠܡܢ̈ܢ ܟܠܗ ܒܬ ܐܬܝ ܠܐܝܬܘܬܐ. ܡܝܩܪܬܐ ܓܢܐ، ܩܕ ܐܙܠܚ ܠܩܕܡܐ، ܒܚܙܝܐ ܝܘܚ ܓܘ ܕܐܢܐ ܥܕܢܬ̈ܐ ܐܚܪ̈ܝܐ ܪܒܐ ܗܡܙܡܬܐ ܒܣ ܗܓܝܢܐ ܐܬܘܪܝܐ. ܘܒܚܙܝܐ ܝܘܚ ܩܕ ܐܬܝ ܐܝܬ ܠܗ ܚܕ ܣܗܡܐ، ܝܥܢܝ ܚܕ ܓܪܐ ܪܒܐ ܓܘܪܐ ܓܘ ܕܐܗܐ ܗܓܝܢܐ ܐܬܘܪܝܐ. ܐܢ ممكن ܝܠܗ ܚܕ ܦܫܩܬܐ ܙܥܘܪܬܐ، ܝܢ ܚܕ ܡܕܥܬܐ، ܕܐܟܝ ܐܗܐ ܬܚܡܢܬܐ ܐܬܐ ܠܗ ܠܐܝܬܘܬܐ، ܡܘܕܝ ܝܠܗ ܢܝܫܐ ܕܐܗܐ ܗܓܝܢܐ ܐܬܘܪܝܐ، ܩܡܘ ܐܗܐ ܫܡܐ ܝܬܒ ܠܗ، ܘܕܐܟܝ ܐܬܐ ܠܗ ܠܐܝܬܘܬܐ، ܘܐܝܟ ܒܝܕܥܝܐ ܝܘܚ ܩܕ ܚܕ ܡܢ ܗܝܪܢ̈ܐ ܚܫܒܢ ܐܬܪܐ ܕܣܘܝܕܢ ܝܠܗ ܡܝܩܪܐ ܣܡܝܪ ܚܘܫܒܐ. ܐܝܢܐ ܚܕ ܡܕܥܢܘܬܐ ܙܥܘܪܬܐ ܒܟܪܝܘܬܐ ܐܢ ܡܨܝܬ ܝܗܒܬ ܠܗ ܥܡ ܗܓܝܢܐ ܘܐܢܢܩܝܘܬܐ ܕܐܗܐ ܗܓܝܢܐ ܕܦܝܫܐ ܣܢܕܬܐ. ܦܩܕܘܢ. ܒܣܝܡܐ ܪܒܐ. ܕܐܟܝ ܕܦܘܩܕ ܠܘܟܘܢ، ܐܚܢܢ ܐܢܝ ܟܡܐ ܫܢ̈ܐ ܦܠܚܐ ܝܘܚ ܕܐܗܐ website ܗܓܝܢܐ ܐܬܘܪܝܐ، ܐܕܝܐ ܐܢ ܠܐ ܝܘܢ ܒܚܠܛܐ، 7 ܫܢ̈ܐ ܗܘܝܐ ܝܠܗ. ܘܫܘܪܐ ܠܢ ܡܢ ܥܡ ܚܕ ܦܪܨܘܦܐ ܩܕ ܥܒܕܐ ܝܠܗ ܡܢ ܐܘܪܡܝ ܐܨܠܗ، ܠܐ ܝܠܗ ܒܥܝܐ ܫܡܗ ܡܕܟܪܢ، ܐܝܬ ܠܝ ܐܝܩܪܐ، ܐܚܢܢ ܟܠܗ ܡܘܕܠ ܫܘܪܐ ܠܢ ܐܗܐ ܫܘܠܐ. ܡܢ ܩܕܡܝܬܐ ܬܚܡܢܬܐ ܝܗܘܐ ܪܕܝܘ، ܐܚܟܝ، ܐܝܢܐ ܐܢܐ ܐܝܬ ܗܘܐ ܠܝ ܚܕܟܡܐ video ܩܕ ܫܩܠܬܐ ܝܘܢ ܗܘܐ ܓܘ ܡܬܐ ܕܐܘܪܡܝ، ܠܐܟܐ ܓܘ ܪܘܣܝܐ ܐܝܬܠܢ ܚܕܐ ܫܦܝܪܬܐ ܡܬܐ ܫܡܗ ܝܠܗ ܐܘܪܡܝ، ܘܬܡܐ ܗܘܝܐ ܝܠܗ ܚܕ ܚܘܪܙܐ، ܗܝ ܚܘܪܙܐ ܝܠܗ ܚܕ festival ܚܕ ܕܥܐܕܐ ܒܫܡܐ ܕܚܘܒܐ، ܐܢܝ 27 ܫܢ̈ܐ، ܘܬܡܐ ܫܩܠܬܐ ܝܘܢ ܗܘܐ ܚܕ ܦܝܠܡܐ ܫܦܝܪܐ، ܘܐܡܝܪܝ ܡܨܠܚ ܠܗܘܢ ܐܘܦ ܐܢܝ video ܚܘܫ ܟܠ ܝܕܥܝ ܩܕ ܓܘ ܪܘܣܝܐ ܐܝܬ ܡܬܐ ܐܘܪܡܝ، ܐܝܬܠܢ ܐܬܘܪ̈ܝܐ، ܘܚܘܫ ܚܙܝ ܩܕ ܐܚܢܢ ܪܙܢ ܘܪܝܙܢ ܚܘܡܝܐ ܝܘܚ. ܘܗܕܟܐ ܐܗܐ ܬܚܡܢܬܐ ܕܪܕܝܘ ܫܘܚܠܦ ܠܗ ܩܕ ܠܙܡ ܠܐ ܝܠܗ ܪܕܝܘ، ܥܒܕܚ ܠܗ ܒvideo ܘܒܝܕ ܚܕ ܫܘܠܢ̈ܐ ܫܦܝܪ̈ܐ. ܢܝܫܢ ܝܗܘܐ ܡܪܕܘܬܐ، ܠܫܢܐ، ܚܡܝܬܐ ܕܠܫܢܐ، ܣܦܪܝܘܬܐ، ܬܫܥܝܬܐ، ܐܚܟܝ ܗܕܟܐ ܫܘܠܢ̈ܐ، ܘܠܐ ܚܒܛܚ ܓܘ ܥܕܬܐ، ܠܐ ܚܒܛܚ ܓܘ ܦܘܠܝܛܝܩܐ، ܠܐ ܗܡܙܡܚ ܒܘܬ ܕܐܢܝ ܡܢܕܝܢ̈ܐ، ܠܐ ܨܦܝܝ ܠܐ ܚܪܒܐ. ܐܚܟܝ ܢܝܫܢ ܝܠܗ ܚܡܝܬܐ ܕܠܫܢܢ، ܚܡܝܬܐ ܕܡܪܕܘܬܢ، ܬܫܥܝܬܢ، ܣܦܪܝܘܬܢ، ܗܕܟܐ ܫܘܪܐ ܠܢ ܘܗܠ ܐܕܝܐ ܗܕܟܐ ܒܪܫܐ ܝܘܚ ܠܩܕܡܐ. ܡܢ ܒܬܪ ܬܪܝ ܫܢ̈ܐ ܕܩܕ ܦܠܚ ܠܢ، ܥܡܢ ܗܘܐ ܠܗ ܡܝܩܪܐ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ، ܐܘ ܕܝܠܗ ܡܠܦܢܐ ܓܘ ܒܝܬ ܨܘܒܐ، ܪܒܐ ܝܠܝܦܐ ܩܪܝܐ ܘܒܪܝܟܐ ܐܢܫܐ ܝܠܗ، ܘܛܠܒ ܠܢ ܡܢܗ ܥܒܕܚ ܗܘܐ ܚܕ interview ܕܐܟܝ ܡܠܦܢܐ، ܕܐܟܝ ܚܕ ܐܬܘܪܝܐ ܘܒܟܬܒܐ ܫܥܪ̈ܐ ܘܕܐܟܝ ܕܐܡܪܝ ܪܒܐ ܝܠܝܦܐ ܘܩܪܝܐ. ܥܒܕ ܠܢ ܡܢܗ ܬܦܩܬܐ ܘܡܢ ܒܬܪ ܗܕܐ ܐܗܐ virus ܕܐܟܝ ܕܐܢܐ ܐܡܪܝ ܦܠܐ ܓܘܗ، ܘܐܗܐ virus ܐܚܪܢܐ ܠܐ ܝܠܗ ܦܠܛܐ ܡܢ ܦܓܪܐ ܕܐܢܫܐ، ܐܘܦ ܗܘ ܗܘܐ ܠܗ ܥܡܢ، ܗܘܐ ܠܗ ܥܒܘܕܐ، ܘܗܘ ܒܣܝܡܐ ܪܒܐ، ܐܝܬ ܠܝ ܐܝܩܪܐ ܩܐ ܕܐܢܝ ܫܘܠܢ̈ܐ ܕܩܕ ܥܒܕܐ ܝܠܗ. ܪܒܐ ܨܦܝܝ. ܟܡܐ ܒܚܫܒܐ ܝܘܬ ܓܘ ܕܐܝܐ ܥܕܢܐ ܕܫܬܐܣܬܐ ܕܐܗܐ ܗܓܝܢܐ ܐܬܘܪܝܐ، ܗܡܘܢܐ ܝܘܢ ܩܕ ܒܚܫܒܐ ܝܘܢ ܐܢ ܩܘܪܒܐ ܗܠ 9 ܫܢ̈ܐ ܝܠܗ ܩܕ ܒܫܚܠܐ ܡܢ، ܫܒܥܐ، ܫܒܥܐ. ܐܢ 7 ܫܢ̈ܐ. ܨܦܝܝ، ܓܘ ܕܐܢܝ 7 ܫܢ̈ܐ، ܟܡܐ ܒܚܫܒܐ ܝܬܘܢ ܚܝܫܐ ܝܬܘܢ ܩܕܡܝܐ، ܝܢ ܟܡܐ ܒܚܙܝܐ ܝܬܘܢ ܛܥܘܢܬܐ ܡܢ ܕܐܗܐ website؟ ܡܢ ܕܐܗܐ ܬܚܡܢܬܐ ܕܝܬܘܢ ܡܝܠܝܬܘܬܐ. ܝܥܢܝ ܟܡܐ ܒܚܙܝܐ ܝܬܘܢ ܡܢܬܝܬܐ ܓܘܗ ܘܟܡܐ ܒܚܫܒܐ ܝܬܘܢ ܒܘܫ ܙܘܕܐ ܒܬ ܡܢܬܝܬܘܢ، ܝܢ ܟܡܐ ܒܘܫ ܙܘܕܐ ܒܬ ܓܪܘܣܐ، ܝܢ ܐܝܬ ܦܪܣܬ ܟܬܒ̈ܐ ܐܚܪ̈ܢܐ ܝܢ ܦܪ̈ܨܘܦܐ ܝܕܝܥ̈ܐ ܓܘ ܬܫܥܝܬܐ ܘܠܫܢܐ ܒܬ ܗܘܝ ܗܝܪܢܘܟܘܢ؟ ܪܒܐ ܨܦܝܝ ܒܘܩܪܐ ܝܠܗ. ܪܒܐ ܡܚܕܝܢܬܐ ܝܠܗ ܐܕܝܐ ܩܬܝ ܩܕ ܐܡܪܢ ܩܕ ܪܒܐ ܚܝܫܚ ܠܩܕܡܐ ܡܢ ܕܗܘ ܝܘܡܐ ܩܕܡܝܐ ܩܕ ܫܘܪܝܐ ܝܘܚ ܗܘܐ. ܡܢ ܣܒܒ ܕܐܟܝ ܕܒܝܕܥܝܐ ܝܬܘܢ ܟܠ ܚܕ site، ܟܠ ܚܕ ܡܢܕܝ ܩܕ ܝܠܗ ܓܘ internet ܘܩܕ ܚܕܬܐ ܝܠܗ، ܐܢܫ̈ܐ ܠܐ ܝܢܐ ܒܚܙܝܘܗ. ܐܢ ܓܘ Google ܟܬܒܬ ܚܕ ܫܡܐ، ܠܐ ܝܠܗ ܦܠܛܐ، ܡܢ ܣܒܒ ܠܐ ܝܠܗ ܦܝܫܐ ܝܕܝܥܐ ܓܘ internet، ܓܘ ܕܗܝ ܕܟܘܪܬܐ ܕinternet. ܘܚܕܟܡܐ ܝܪ̈ܚܐ ܥܒܝܪܗܘܢ ܗܠ ܕܗܝ ܥܕܢܐ ܕܩܕ ܟܬܒܚ ܗܘܐ ܗܓܝܢܐ ܐܬܘܪܝܐ، ܩܕ ܐܬܝܐ ܗܘܐ ܐܗܐ site ܕܝܢ ܦܠܛܐ ܗܘܐ ܥܠ ܦܬܐ ܩܕܡܝܬܐ. ܪܒܐ ܟܘܠܫ ܠܢ ܩܕ ܐܗܐ ܡܢܕܝ ܐܬܐ ܠܐܝܬܘܬܐ. ܕܡܓܕ ܪܒܐ ܙܚܡܬ ܗܘܐ، ܡܢ ܣܒܒ ܐܝܕܬܢ ܣܦܝܩܐ ܫܘܪܐ ܠܢ ܡܢܕܝ ܥܒܕܐ. ܒܕܐܢܝ ܟܡܝܪ̈ܐ ܙܥܘܪ̈ܐ، ܒܕܐܢܝ laptop ܙܥܘܪ̈ܐ ܩܕ ܚܝܠܐ ܠܐ ܝܠܗ ܡܛܝܐ ܩܕ ܚܕ ܚܘܪܙܐ ܥܒܕܬ. ܫܘܪܐ ܠܢ ܘܗܕܟܐ ܢܝܚܐ ܢܝܚܐ ܚܫ ܠܢ ܠܩܕܡܐ. ܐܕܝܐ ܐܝܬܠܢ ܪܒܐ ܦܪ̈ܓܢܐ، ܐܝܬܠܢ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܝܢܐ ܥܡܢ ܩܕ ܒܚܙܝܐ ܝܢܐ، ܒܣܢܕܐ ܝܢܐ. ܐܘܦ ܐܕܝܐ ܚܘܪܙܐ ܫܘܪܐ ܠܗ، ܚܙܐ ܠܝ ܕܘܝܢܐ ܡܝܩܪܬܐ ܪܡܝܢܐ ܡܢ ܐܡܪܝܟܐ ܟܬܝܒܬܐ ܝܠܗ ܒܢܝ̈ ܡܬܝ ܫܠܡܐ ܠܟܝ. ܪܒܐ ܡܚܕܝܢܬܐ ܝܠܗ ܐܝܡܢ ܕܗܕܟܐ message ܒܚܙܝܐ ܝܘܚ. ܕܡܓܕ ܒܢܝ̈ ܐܘܡܬܢ ܒܚܙܝܐ ܝܢܐ، ܒܫܡܥܐ ܝܢܐ ܘܡܚܘܒܐ ܝܢܐ ܚܙܝ، ܡܚܘܒܐ ܝܢܐ ܚܙܝ ܠܗܘܢ ܐܢܝ ܚܘܪܙܐ. ܪܒܐ ܒܚܕܝܐ ܝܢܐ ܐܝܡܢ ܚܘܪܙܐ ܡܢ ܪܘܣܝܐ ܡܨܠܘܝܐ ܝܘܚ، ܡܢ ܣܒܒ ܪܒܐ ܡܢܝܗܝ ܗܪ ܠܐ ܝܗܘܐ ܒܝܕܥܝܐ ܩܕ ܐܚܢܢ ܝܘܚ ܗܘܐ ܠܐܟܐ. ܠܝܬ ܗܘܐ ܠܢ ܐܝܐ ܝܗܒܠܬܐ ܘܫܩܠܬܐ. ܐܗܐ ܪܒܐ ܨܦܝܝ ܫܘܠܐ ܝܠܗ ܩܕ ܐܗܐ internet ܐܝܬ ܘܐܕܝܐ ܡܨܚ ܗܕܟܐ ܫܘܠܢ̈ܐ ܥܒܕܚ. ܪܒܐ ܡܚܕܝܢܬܐ ܝܠܗ ܗܠܒܬ، ܚܬܡ ܒܐܘܡܬܐ، ܠܐ ܐܡܪܢ ܐܗܐ technology، ܐܗܐ internet، ܐܗܐ social media ܒܐܡܪܐ ܝܢܐ، ܣܘܪܬܢܐ ܠܗ ܕܘܢܝܐ ܕܐܬܘܪܝܘܬܐ. ܚܙܝ ܩܕ ܐܢܐ ܘܐܢܬ ܗܡܙܘܡܚ ܥܘܕܠܐ، ܚܕ ܡܢ ܐܡܪܝܟܐ ܒܬ ܥܒܪ، ܚܕ ܡܢ ܥܝܪܩ ܒܬ ܥܒܪ، ܚܕ ܡܢ ܝܘܪܘܦ ܒܬ ܥܒܪ، ܡܢ ܓܒܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬܢ ܗܝ ܦܪܣܬ، ܘܗܘܐ ܒܣܝܡܐ ܡܝܩܪܐ ܦܪܕܪܝܟ ܕܘܡܢ، ܕܐܢܝ ܡܪܝܙܝܬ̈ܐ ܐܘܢ ܘܟܠ ܐܢܐ ܥܒܘܕ̈ܐ ܕAssyrian Reality TV، ܕܡܨܝܐ ܝܢܐ ܐܢܝ ܬܦܩܝܬ̈ܐ ܥܒܕܝ ܠܗܘܢ، ܡܪܝܙܝܬ̈ܐ ܥܒܕܝ ܠܗܘܢ، ܒܪܢܚ، ܐܕܝܘܡ ܝܠܗ ܒܪܢܬܐ ܕܐܘܡܬܐ ܐܬܘܪܝܬܐ ܘܡܕܥܬܐ ܟܡܐ ܚܝܠܐ ܐܝܬ ܠܗ ܐܗܐ ܐܘܡܬܐ، ܐܝܢܐ ܦܪܝܣܐ ܝܠܗ ܓܘ ܩܘܢܓܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢ ܐܗܐ ܚܝܠܐ ܟܠܗ ܓܡܥܚ ܠܗ ܡܢ ܥܘܕܠܐ، ܡܬܚ ܠܗ ܡܢ ܥܘܕܠܐ، ܗܡܢܘܢ ܥܠܢ ܡܨܚ ܪܒܐ ܓܢܒܪ̈ܝܬܐ ܓܘܪ̈ܐ ܡܝܬܚ ܠܐܝܬܘܬܐ. ܗܪ ܗܕܟ ܪܒܐ ܚܫܒܝ ܙܚܡܬ ܝܠܗ ܫܩܠܬܐ ܕܙܕܩܐ ܕܐܝܐ ܐܘܡܬܐ. ܐܘܦ ܐܢܝ ܪܒܐ ܗܣܢܝܐ ܝܢܐ، ܐܢ ܐܝܬܢ ܚܘܝܕܐ، ܐܝܬܢ ܦܪܡܝܬܐ، ܐܝܬܢ ܦܘܠܚܢܐ، ܐܝܬܢ ܥܒܕܝܬ̈ܐ ܫܦܝܪ̈ܐ، ܐܢܝ ܟܠܗ ܒܬ ܐܣܪܝ ܠܗܘܢ ܒܘܬ ܥܘܕܠܐ. ܐܚܟܝ ܒܘܩܪܝ ܒܥܝܢ ܥܒܕܢ، ܐܝܡܢ ܡܘܕܥ ܠܟܝ ܒܣ ܕܗܓܝܢܐ ܐܬܘܪܝܐ ܩܕ ܐܚܟܝ ܐܚܢܘܟܘܢ ܒܣ ܕܠܫܢܐ ܘܡܪܕܘܬܐ ܘܠܐ ܒܥܝܬܘܢ ܥܒܪܝܬܘܢ ܓܘ ܫܘܠܢ̈ܐ ܕܐܝܬܬ̈ܐ ܝܢ ܦܘܠܝܛܝܩܝ ܝܢ ܫܘܠܐ. ܐܢܐ ܣܙܓܘܪܢ ܡܢܟܝ، ܚܙܝ، ܟܠ ܦܘܠܚܢܐ ܕܦܠܚ ܠܗ ܒܪܢܫܐ ܐܬܘܪܝܐ، ܐܢ ܕܝܠܗ ܢܩܒܐ ܐܬܘܪܝܬܐ، ܝܢ ܐܘܪܙܐ ܐܬܘܪܝܐ، ܝܢ ܢܫܐ ܐܬܘܪܝܬܐ، ܝܠܗ ܐܝܩܪܐ ܩܐ ܕܝܢ. ܚܙܝ، ܐܚܢܢ ܓܪܓ ܦܪܫܚ ܠܗܘܢ ܦܘܠܚܢܢ̈ܢ، ܐܝܬܠܢ ܠܫܢܐ، ܬܫܥܝܬܐ، ܡܪܕܘܬܐ، ܚܪܬܐ ܐܝܬܠܢ ܐܬܠܝܛܝܘܬܐ، ܐܝܬܠܢ music، ܐܝܬܠܢ ܦܘܠܝܛܝܩܐ، ܐܝܬܠܢ ܚܝ̈ܐ ܫܘܬܦܝ̈ܐ، ܐܝܬܠܢ ܚܝ̈ܐ ܡܪܕܘܬܢܝ̈ܐ، ܟܠ ܐܢܝ ܝܢܐ ܐܣܝܪ̈ܐ ܒܐܘܡܬܐ. ܐܝܢܐ ܟܠ ܚܕ ܐܝܬܠܗ ܚܩܠܐ ܕܓܢܗ. ܐܝܢܐ ܓܪܓ ܡܢܕܪܫ ܠܐ ܦܪܫܚ ܠܗܘܢ ܡܥܘܕܠܐ، ܝܗܘܐ ܚܕ ܦܓܪܐ. ܐܚܟܝ ܡܘ ܓܪܓ ܗܘܝܚ ܣܢܕܢ̈ܐ ܕܥܘܕܠܐ، ܗܝܪܢ̈ܐ ܕܥܘܕܠܐ، ܐܝܢܐ ܠܐ ܥܒܪܢܐ ܓܘ ܫܘܠܢ̈ܐ ܕܥܘܕܠܐ. ܫܘ ܥܕܬܐ ܒܬ ܥܒܕܐ ܫܘܠܢ̈ܐ ܥܕܬܢܝ̈ܐ ܘܐܢ ܡܢܕܝܢ̈ܐ ܘܪ̈ܙܐ ܘܪ̈ܝܙܐ ܕܝܗ، ܐܝܢܐ ܓܪܓ ܗܘܚ ܗܝܪܢ̈ܐ ܕܝܗ. ܦܘܠܝܛܝܩܐ ܙܐ ܦܠܚܐ ܝܢܐ ܩܐ ܚܡܝܬܐ ܕܐܝܬܘܬܐ ܘܡܪܕܘܬܐ ܘܫܩܠܬܐ ܕܚܩܘܬܐ ܕܐܘܡܬܐ ܐܬܘܪܝܬܐ، ܒܣ ܓܪܓ ܝܗܒܚ ܠܗܘܢ ܚܝܠܐ ܩܕ ܡܨܝ ܐܘܦ ܐܢܝ ܐܙܠܝ ܠܩܕܡܐ. ܠܫܢܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܕܐܘܡܬܐ ܟܠܗ ܓܪܓ ܣܢܕܐ ܘܗܝܪܐ ܘܡܪܕܘܬܐ ܐܬܘܪܝܬܐ، ܩܕ ܡܢ ܠܫܢܐ ܡܢܕܪܫ، ܣܒܒ ܐܢ ܠܫܢܘܟ ܝܕܥ ܠܘܟ، ܡܪܕܘܬܘܟ ܒܬ ܝܕܥܬ ܠܗ، ܬܫܥܝܬܘܟ ܒܬ ܝܕܥܬ ܠܗ. ܘܗܪ ܒܗܝ ܥܕܢܬܐ ܒܫܪܬ ܒܥܒܪܐ ܓܘ ܥܘܡܩܐ ܘܡܦܠܐ ܒܚܘܒܐ ܡܢ ܕܐܗܐ ܬܫܥܝܬܐ ܕܐܘܡܬܘܟ، ܐܝܡܢ ܠܫܢܘܟ ܝܕܥܬ ܠܗ ܘܩܪܬ ܠܗ ܟܬܒܘܟ. ܡܢ ܣܒܒ ܗܝ ܥܕܢܐ ܒܝܕܥܬ ܡܘܕܝ ܬܫܥܝܬܐ ܓܢܒܪܬܐ ܐܝܬ ܠܗ ܐܗܐ ܐܘܡܬܐ، ܟܡܐ ܒܕܝܪܐ ܝܠܗ ܠܒܬܪܐ ܠ7000 ܫܢ̈ܐ، ܗܪ ܒܗܝ ܥܕܢܬܐ ܡܘܕܝ ܝܘܠܦܢܐ ܘܡܘܕܝ ܡܪܕܘܬܐ ܝܗܒܠܬܐ ܝܠܗ ܩܐ ܟܠܗ ܕܘܢܝܐ، ܩܕ ܐܕܝܘܡ ܐܚܢܢ ܫܒܝܩܢ ܝܢܐ ܠܒܬܪܐ ܩܐ ܒܘܬ ܐܩܒܠܘܬܐ، ܐܚܢܘܟܘܢ ܡܢܕܪܫ ܚܫ ܠܘܟܘܢ ܡܛܝ ܠܘܟܘܢ ܠܕܐܢܐ ܐܬܪ̈ܘܬܐ ܕܐܪܡܝܢܝܐ ܘܪܘܣܝܐ، ܕܘܙ ܥܒܝܪܐ ܝܬܘܢ ܓܘ ܚܕ ܥܣܩܘܬܐ ܒܥܕܢܐ ܕܩܕܡܬܐ، ܟܘܡܘܢܝܣܬܘܬܐ ܘܚܕܟܡܐ ܚܝܠܐ ܕܡܬܝ ܗܘܐ ܠܐܢܫ̈ܐ ܕܠܝܬ ܗܘܐ ܠܘܟܘܢ ܗܝ ܐܣܘܪܐ ܡܢ ܕܘܢܝܐ ܐܚܪܬܐ. ܐܝܢܐ ܐܚܢܢ ܙܐ ܦܝܫ ܠܢ ܓܘ ܡܪܕܘܬܐ ܥܪܒܝܬܐ ܘܬܘܪܟܝܬܐ ܘܩܘܪܕܝܬܐ ܘܦܪܣܝܬܐ، ܬܚܘܬ ܩܘܪܦܘܚܐ ܘܬܚܘܬ ܥܓܙܝܬܐ ܘܬܚܘܬ ܡܘܫܠܡܢܘܬܐ ܘܬܚܘܬ ܦܪܡܐ ܘܩܛܠܐ، ܠܐ ܗܘܐ ܠܗܘܢ ܐܢ ܦܪܣܬ ܩܐ ܕܝܢܝ ܩܕ ܡܨܚ ܗܘܐ ܦܠܛܚ ܗܘܐ ܪܒܐ ܠܦܬܐ، ܝܥܢܝ ܠܒܪܐ، ܕܝܗܒܚ ܗܘܐ ܒܘܫ ܙܘܕܐ ܝܘܠܦܢܐ ܘܝܕܥܬܐ ܩܐ ܐܬܘܪܝܘܬܐ. ܣܒܒ ܝܘܚ ܗܘܐ ܬܚܘܬ ܩܪܦܘܚܐ. ܐܝܢܐ ܐܕܝܘܡ ܝܘܡܐ ܦܪܣܬ ܝܠܗ ܩܐ ܕܝܢܝ، ܚܙܝ ܐܢܐ ܓܘ ܐܘܣܬܪܠܝܐ، ܐܢܬ ܓܘ ܪܘܣܝܐ، ܡܝܩܪܐ ܦܪܕܪܝܟ ܓܘ ܐܡܪܝܟܐ، ܐܝܢܐ ܡܪܝܘܙܐ ܝܘܚ ܐܗܐ ܬܦܩܬܐ ܠܡܪܕܢܬܐ ܘܡܕܥܬܐ ܒܣ ܕܐܬܘܪܝܘܬܐ ܘܠܫܢܐ ܘܡܚܙܝܬܐ ܕܚܘܪܙܐ ܘܥܒܕܝܬ̈ܐ ܚܕ ܕܗܘ ܐܚܪܢܐ. ܐܗܐ ܣܪܛܘܢܢ ܝܠܗ ܘܩܪܒܘܢܢ ܝܠܗ ܒܘܫ ܙܘܕܐ ܠܐܘܕܠܐ. So ܒܗܝܒܝ ܝܘܢ ܗܘܚ ܗܝܪܢܐ ܕܐܘܕܠܐ ܓܘ ܕܐܢܝ ܥܒܕܝܬ̈ܐ ܕܐܡܪܚ. ܝܥܢܝ ܗܓܝܢܐ ܐܬܘܪܝܐ ܓܘ ܕܘܙܘܬܐ ܫܩܠ ܚܝܠܐ ܡܢ ܥܕܬ̈ܐ، ܡܢ ܦܘܠܝܛܝܩܐ، ܡܢ ܫܘܬܐܣ̈ܐ، ܡܢ ܟܠ ܓܒܢ̈ܐ ܓܪܓ ܣܢܕܝ ܠܗ، ܣܒܒ ܗܘ ܐܝܬ ܠܗ ܚܕ ܦܘܠܚܢܐ ܪܒܐ ܐܢܢܩܝܐ، ܡܟܡܘܠܐ ܝܠܗ ܠܕܗܘ ܦܘܠܚܢܐ ܐܚܪܢܐ ܕܟܠ ܚܕ ܦܠܚܐ ܠܗ ܓܘ ܚܩܠܐ ܕܓܢܗ ܩܕ ܡܛܚ ܥܠ ܢܝܫܢ̈ܐ. ܠܐ ܡܕܥܝܐ ܣܙܓܪܐ ܝܘܬ ܡܢܝ ܝܢ ܠܐ؟ ܗܐ، ܗܐ، ܗܐ. 100 ܓܘ 100. ܪܒܐ ܨܦܝܝ. ܚܬܢ، ܡܨܝܬ ܡܕܥܝܬ ܠܢ، ܣܒܒ ܐܢܐ ܒܝܕܥܝܐ ܝܘܢ ܐܕܝܐ ܩܕܡܬܐ ܝܠܗ ܘܓܪܘܒܢ ܐܗܐ ܓܡܥܬܢ ܟܪܝܬܐ ܥܒܕܢ، ܣܒܒ ܐܢܬ ܚܕܟܡܐ ܓܗ̈ܐ ܡܢܝܚܬ، ܩܕܡܬܐ ܒܬ ܐܙܠܬ ܠܥܘܡܪܐ، ܡܩܪܝܬ ܠܫܢܐ، ܡܢܕܪܫ ܝܠܗ ܚܕ ܫܘܠܐ ܪܒܐ ܓܢܒܪܐ. ܡܨܝܬ ܐܡܪܬ ܠܢ ܩܕ ܐܗܐ ܡܩܪܝܬܐ ܕܠܫܢܐ ܟܠ ܚܕܒܫܒܐ ܩܕ ܥܒܕܬܘܢ ܓܘ ܡܘܕܝ ܥܘܡܪܐ ܝܠܗ، ܟܡܐ ܐܣܟܘܠܝ̈ܐ ܐܝܬܢ ܘܟܡܐ ܠܩܕܡܐ ܒܫܚܝܬܘܢ؟ ܦܩܕܘܢ. ܥܘܡܪܐ ܐܝܬܠܢ ܠܐܟܐ ܓܘ ܡܕܝܢܬܐ ܕܟܪܣܢܕܪ، ܥܘܡܪܐ ܕܡܪܝ ܓܝܘܪܓܝܣ، ܦܝܫܐ ܝܠܗ ܒܢܝܐ ܒܚܝܠܐ ܕܟܠܗ ܐܬܘܪ̈ܝܐ، ܥܡܪ̈ܢܐ ܕܡܕܝܢܬܐ ܕܟܪܣܢܕܪ ܘܚܕܪ̈ܘܢܗ، ܫܒܘܩ ܡܢ ܡܕܝܢܬܐ ܚܕܪ̈ܘܢܐ ܕܟܪܣܢܕܪ ܐܝܬܠܢ ܚܕܟܡܐ ܡܕܝܢܬ̈ܐ ܘܡܬܘ̈ܬܐ ܐܝܟܐ ܕܒܚܝܐ ܝܢܐ ܐܬܘܪ̈ܝܐ، ܘܟܠܗ ܡܘܕܠܐ 15 ܫܢ̈ܐ ܟܬܝ ܗܘܘ ܦܠܚܝ ܗܘܘ ܘܥܘܡܪܐ ܒܢܝ ܗܘܘ ܠܗ، ܘܗܕܟܐ ܦܝܫ ܠܗ ܒܢܝܐ. ܡܩܪܘܝܐ ܝܘܢ ܐܢܝ ܩܘܪܒܐ ܕܐܪܒܥܐ ܫܢ̈ܐ، ܚܡܫܐ، ܫܘܪܐ ܠܢ ܓܘ ܒܝܬܐ، ܡܣܒܒ ܠܝܬ ܗܘܐ ܠܢ ܕܘܟܐ، ܛܠܒ ܠܗܘܢ ܡܢܝ ܚܕ ܬܪܝ ܬܠܬܐ ܦܪ̈ܨܘܦܐ ܡܠܦ ܠܢ ܠܫܢܐ، ܘܗܕܟܐ ܢܝܚܐ ܢܝܚܐ ܙܝܕ ܠܗܘܢ، ܙܝܕ ܠܗܘܢ ܚܒܪ̈ܝܬܐ ܕܚܒܪ̈ܘܬܐ ܕܐܢܝ ܝܕܥ ܠܗܘܢ، ܐܡܝܪܗܘܢ ܐܘܦ ܐܚܢܢ ܒܥܝܚ، ܘܗܕܟܐ ܢܝܚܐ ܢܝܚܐ ܐܬܐ ܠܗܘܢ، ܒܘܫ ܙܘܕܐ ܗܘܐ ܠܗܘܢ. ܘܐܝܬܠܢ ܚܕܟܡܐ group ܕܝܠܘܦ̈ܐ، ܝܢܐ ܡܢ ܐܪܒܥܐ ܚܡܫܐ ܫܢ̈ܐ ܗܠ 20، ܦܪ̈ܝܫܐ ܦܪ̈ܝܫܐ، ܐܢܝ ܨܘܪ̈ܝܬܐ ܕܐܢܝ ܝܠܘܦ̈ܐ ܕܝ ܒܚܙܝܐ ܝܬܘܢ ܡܝܩܪܐ ܦܪܝܕܪܝܟ ܡܚܙܘܝܐ ܝܠܗ. ܘܣܗܡܐ ܙܘܕܐ ܡܢܝܗܝ، ܐܢܝ ܩܕ ܐܕܝܐ ܒܚܙܝܐ ܝܬܘܢ ܝܕܥܝ ܠܫܢܐ، ܝܢܐ ܦܠܛܢ̈ܐ ܡܢ ܐܪܡܢܝܐ، ܡܢ ܡܬܐ ܕܕܒܝܢ ܘܡܬܐ ܕܐܪܙܢܝ، ܟܠܗ ܝܕܥܝ ܠܫܢܐ، ܡܣܒܒ ܟܠܗ ܓܘ ܐܪܡܢܝܐ ܚܘܡܝܘܢܐ ܠܫܢܐ ܗܠ ܐܕܝܐ. ܘܫܒܘܩ ܡܢ ܕܐܝܬ ܩܕ ܒܝܠܦܐ ܝܢܐ ܐܠܦ ܒܝܬ، ܒܝܠܦܐ ܝܢܐ ܠܫܢܐ، ܥܒܕܐ ܝܘܚ ܦܪ̈ܝܫܐ ܦܪ̈ܝܫܐ ܚܘܪܙܐ ܥܡ ܕܐܢܝ ܝܠܘܦ̈ܐ، ܥܒܕܐ ܝܘܚ ܛܒܠܝܬܐ ܕܒܝܡܐ، ܪܒܐ ܚܘܫܐ ܒܐܬܝܐ ܝܠܗ، ܪܒܐ ܡܚܘܒܐ ܝܢܐ ܫܪܟܝ ܓܘ ܕܐܢܝ ܛܒܠܝܬܐ ܕܒܝܡܐ، ܘܪܒܐ ܒܚܕܝܐ ܝܢܐ ܐܝܡܢ ܕܥܒܕܚ ܚܕ ܚܘܪܙܐ ܫܦܝܪܐ، ܟܠܗ ܒܛܠܒܐ ܝܢܐ ܘܩܕ ܩܬܝܗܝ ܡܛܝܐ ܚܕ role، ܘܕܡܓܕ ܠܐܟܐ ܒܛܠܒܐ ܝܢ ܡܢ ܒܢܝ̈ ܐܘܡܬܢ ܗܝܪܬܐ، ܡܣܒܒ ܠܝܬܠܢ ܐܢܝ ܕܪܡܐ، ܠܝܬܠܢ ܟܬܒ̈ܐ ܐܚܢܢ ܠܐܟܐ ܓܘ ܪܘܣܝܐ، ܩܕ ܗܘܝ ܠܢ ܐܢܝ ܕܪܡܐ، ܗܘܝ ܠܢ ܐܢܝ ܩܨܬ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܡܨܚ ܥܒܕܚ ܛܒܠܝܬܐ ܕܒܝܡܐ. ܘܐܝܐ ܨܘܪܬܐ ܒܚܙܝܐ ܝܬܘܢ، ܐܗܐ ܟܬܝܒܐ ܝܘܚ ܗܘܐ ܓܢܢ، ܐܗܐ ܛܠܬܐ ܫܡܗ ܝܗܘܐ ܡܠܟܐ ܐܫܘܪ ܒܢܝܦܠ ܘܐܬܘܪ̈ܝܐ ܕܪܐ ܕ21. ܘܪܒܐ ܣܘܕܢܬܐ، ܐܢܐ ܥܡ ܕܐܢܝ ܝܠܘܦܝܬ̈ܐ ܕܩܕ ܝܢܐ ܒܝܠܦܐ ܠܫܢܐ، ܡܘܕܝ ܡܘܠܚܡܐ ܠܢ ܘܥܒܝܕܐ ܠܢ ܐܗܐ ܬܝܐܬܪ ܫܦܝܪܬܐ. ܘܗܘܝ ܒܣܝܡ̈ܐ ܟܠ ܣܢܕܢ̈ܢ، ܟܠ ܗܝܪ̈ܢܢ. ܪܒܐ ܫܦܝܪܐ ܫܘܠܢ̈ܐ ܐܝܬܠܢ ܬܚܡܢܬܐ ܩܕ ܥܒܕܚ، ܐܚܟܝ ܚܕܟܐ ܐܝܬܠܢ ܣܢܝܩܘܝܬ̈ܐ ܓܘ ܡܕܪܫܬܐ، ܣܢܝܩܘܝܬ̈ܐ ܬܟܢܝܩܝ̈ܐ ܩܕ ܡܪܝܙܚ ܠܗܘܢ ܐܢܝ ܫܘܠܢ̈ܐ. ܘܐܝܬܠܢ problem ܩܕ ܡܝܬܝܬܐ ܘܠܒܠܬܐ ܕܐܢܝ ܝܠ̈ܐ ܙܥܘܪ̈ܐ ܠܡܕܪܫܬܐ ܩܕ ܝܠܗ ܓܘ ܥܘܡܪܐ، ܡܢ ܡܬܐ ܠܐ ܝܢܐ ܡܨܝܐ ܡܝܬܝ ܠܗܘܢ ܐܒܗ̈ܐ، ܟܠ ܐܝܬܠܗܘܢ ܫܘܠܐ، ܝܘܡܢ̈ܐ ܕܚܕܒܫܒܢ̈ܐ ܕܦܠܚܐ ܝܢܐ، ܐܝܬܠܗܘܢ ܕܘܟܢ̈ܐ ܘܫܘܠܢ̈ܐ ܐܚܪ̈ܢܐ، ܚܕܟܐ ܝܠܗ problem، ܚܕܟܡܐ ܓܗ̈ܐ ܗܘܝܬ ܠܗ ܩܕ ܐܢܐ ܚܫܬܢ ܡܬܐ، ܩܕ ܕܪܣܐ ܬܡܐ ܗܘܝ. ܗܕܟܐ ܐܝܢܐ ܥܒܕܐ ܝܘܚ، ܟܠܘܫܐ ܝܘܚ ܥܒܕܚ ܚܕ ܡܢܕܝ، ܘܗܘܝ ܒܣܝܡ̈ܐ ܐܒܗ̈ܐ ܕܐܢܝ ܝܠ̈ܐ ܙܥܘܪ̈ܐ، ܣܒܒ ܐܢܝ ܐܝܬܠܗܘܢ ܗܘ ܚܘܒܐ، ܐܢܝ ܐܝܬܠܗܘܢ ܗܝ ܦܪܡܝܬܐ ܩܕ ܘܓܒܘܬܢ ܝܠܗ ܚܡܚ ܠܗ ܠܫܢܢ، ܚܡܚ ܠܗ ܡܪܕܘܬܢ، ܘܟܠܘܫܐ ܝܢܐ ܡܝܬܝܐ ܝܢܐ ܝܠ̈ܐ ܘܒܢܬ̈ܐ ܩܕ ܗܘܝ ܓܘ ܕܐܗܐ ܦܘܠܚܢܐ، ܗܘܝ ܓܘ ܕܐܢܝ ܥܒܕܝܬ̈ܐ، ܗܘܝ ܟܠ ܡܘܕܠܐ، ܣܒܒ ܟܠܢ ܒܘܪܒܙܐ ܝܘܚ، ܡܕܝܢܬܐ ܓܘܪܬܐ ܝܠܗ، ܟܠ ܒܩܪܝܐ ܝܢܐ ܦܘܠܚܢܐ ܝܢܐ ܘܒܪ ܫܘܠܢ̈ܐ ܘܠܐ ܝܘܚ ܒܚܙܝܐ ܐܘܕܠܐ. ܟܐ ܡܨܚ ܒܝܪܚܐ ܠܐ ܚܙܚ ܐܘܕܠܐ، ܐܢ ܗܘܐ ܚܕ شارع ܝܢ ܚܕ ܚܠܘܠܐ، ܗܝ ܥܕܢܐ ܒܓܡܥܐ ܝܢܐ ܟܠ ܠܐܘܕܠܐ. ܪܒܐ ܐܢܢܩܝܬܐ ܝܠܗ ܩܕ ܗܘܝ ܠܢ ܗܕܟܐ ܡܕܪܫܝܬ̈ܐ ܘܗܕܟܐ ܡܝܬܝ ܠܗܘܢ ܝܠ̈ܐ ܘܒܢܬ̈ܐ ܩܕ ܒܘܫ ܙܘܕܐ ܡܝܬܝ. ܕܐܟܝ ܕܐܡܪܝ ܪܒܐ ܥܣܩܐ ܝܠܗ، ܚܕܟܡܐ ܠܝܬܠܗܘܢ ܐܦܬܘܡܒܝܠ، ܚܕܟܡܐ ܐܝܬܠܗܘܢ ܫܘܠܢ̈ܐ ܐܚܪ̈ܢܐ، ܚܕ ܝܘܡܐ ܚܕܟܐ ܙܘܕܐ ܒܐܬܝܐ ܝܢܐ ܝܠܘܦ̈ܐ، ܚܕ ܝܘܡܐ ܚܕܟܐ ܒܨܘܪܐ، ܐܝܢܐ ܟܠܘܫܐ ܝܘܚ ܩܕ ܚܕ ܡܢܕܝ ܥܒܕܚ ܩܕ ܒܘܫ ܙܘܕܐ ܗܘܝ. ܒܚܝܠܐ ܕܐܠܗܐ. ܪܒܐ ܨܦܝܝ. ܒܚܝܠܐ، ܡܪܝ، ܐܝܬܠܝ ܚܕܟܡܐ ܡܚܫܚܝܬ̈ܐ ܩܬܟܝ ܥܠ ܕܐܢܝ ܡܢܕܝܢ̈ܐ ܕܐܡܝܪܐ ܠܟܝ. ܩܐ ܕܐܗܐ ܐܘܪܚܐ ܕܪܝܙܐ ܘܪܙܐ ܕܡܕܪܫܬܐ ܕܠܫܢܐ، ܐܚܬܘܢ ܗܘܝܬܘܢ ܫܘܪܝܐ ܫܘܠܐ. ܐܢ ܡܨܚ ܗܘܚ ܗܝܪܢܐ، ܐܚܢܢ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ، ܪܒܐ ܡܪܐ ܕܐܩܒܠ ܝܘܚ ܗܘܐ، ܐܝܬ ܗܘܐ ܠܢ ܪܒܝ ܟܪܡܠ ܠܥܙܪ ܒܫܢ̈ܐ ܩܕ ܗܘܝܬܐ ܝܗܘܐ ܪܒܝ ܕܡܕܪܫܬܐ ܕܝܘܡܐ ܕܫܒܬܐ، ܝܠܗ ܡܕܪܫܬܐ ܕܕܩܠܬ. ܐܗܐ ܡܕܪܫܬܐ ܝܠܗ ܬܚܘܬ ܡܕܒܪܢܘܬܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܝܬܐ. ܪܒܝ ܟܪܡܢ ܩܐ 20 ܫܢ̈ܐ ܗܘܝܬܐ ܝܠܗ ܬܡܐ. ܗܕܝܐ ܐܝܬܢ ܪܒܝܬ̈ܐ ܐܚܪ̈ܢܐ ܩܕ ܡܩܪܘܝܐ ܝܢܐ ܠܫܢܐ ܝܘܡܐ ܕܫܒܬܐ. ܥܕܢܐ ܕܪܒܝ ܟܪܡܢ ܐܢܐ ܒܝܕܥܝܐ ܝܘܢ ܡܘܪܝܙܬܐ ܝܗܘܐ ܚܕܟܡܐ ܟܬܒܘܢ̈ܐ، ܝܥܢܝ ܐܘܪܚܐ ܕܪܝܙܐ ܕܡܩܪܝܬܐ ܕܟܠܣ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܬܐ ܒܠܟܐ ܕܐܢ ܗܘܡܙܡ ܠܝ ܐܢܐ ܡܘܕܪܣ ܠܝ ܚܕܟܡܐ ܡܢ ܕܐܢܝ ܟܬܒ̈ܐ ܐܘܪܚܐ ܕܪܝܙܐ ܪܒܐ ܗܣܢܝ، ܐܘܪܚܐ ܫܦܝܪܬܐ ܩܕ ܝܠ̈ܐ ܙܥܘܪ̈ܐ ܒܫܟܠܐ ܝܠܗ، ܒܟܬܝܒ̈ܬܐ ܝܠܗ ܘܫܘܠܐ. ܒܠܟܐ ܕܐܢ ܗܘܐ ܠܗ ممكن ܫܕܪܚ ܠܗܘܢ ܩܬܘܟܘܢ ܗܘܝ ܗܝܪܢܐ ܩܐ ܡܩܪܝܬܐ ܕܝܠ̈ܐ ܙܥܘܪ̈ܐ ܒܘܫ ܒܠܟܐ ܣܘܕܐ ܐܬܐ، ܘܐܝܡܢ ܙܝܕ ܠܗܘܢ ܝܠ̈ܐ ܙܥܘܪ̈ܐ، ܝܥܢܝ ܚܕ ܣܕܪܐ ܫܦܝܪܐ ܝܠܗ ܕܡܩܪܝܬܐ. ܒܚܫܒܐ ܒܬ ܗܘܝ ܐܢܐ ܐܢܢܩܝܐ ܩܬܘܟܘܢ ܩܕ ܡܪܝܙܢ ܐܝܐ ܫܕܪܚ ܠܗܘܢ ܩܬܘܟܘܢ؟ ܡܝܩܪܐ ܕܘܝܕ، ܒܣܝܡܐ ܪܒܐ ܩܐ ܚܘܒܘܟܘܢ. ܐܢܝ ܟܬܒ̈ܐ ܡܘܬܒܐ ܝܢܐ ܥܠ ܐܝܕܢ. ܗܐ، ܚܕܟܡܐ ܫܢ̈ܐ ܩܕܡ ܗܕܝܐ ܥܒܕ ܠܝ ܬܦܩܬܐ ܥܡ ܡܝܩܪܬܐ ܓܐܟܠܝܢ ܒܝܬܝܘ ܩܕ ܝܠܗ ܡܢ ܣܝܕܢܝ. ܘܓܘ ܗܡܙܡܬܐ ܐܡܝܪܝ ܩܕ ܣܢܝܩܐ ܝܘܚ، ܠܝܬܠܢ ܟܬܒ̈ܐ، ܠܐ ܝܘܚ ܒܝܕܥܝܐ ܡܘ ܥܒܕܚ. ܐܝ ܡܢ ܫܘܬܦܘܬܐ ܛܠܒܬܐ ܗܘܐ ܡܢ ܟܠ ܚܕ ܐܣܚܬܐ ܝܘܒܢ ܗܘܐ ܕܫܢܐ، ܐܝܬܪ ܫܘܕܪܐ ܝܗܘܐ ܩܬܢ، ܐܚܢܢ ܠܐܟܐ ܐܕܝ ܥܒܝܕܐ ܡܘܙܝܕܐ ܝܘܚ، ܡܢ ܟܠ ܚܕ ܥܒܝܕܐ 15 ܩܕ ܒܕܐܢܝ ܟܬܒ̈ܐ ܡܩܪܘܝܐ ܝܘܚ ܩܐ ܕܐܢܝ ܝܠܘܦ̈ܐ ܕܓܘ ܡܕܪܫܬܐ. ܗܘܝ ܒܣܝܡܐ ܫܕܪܢܐ ܗܘܝܐ. ܗܠܒܬ. ܗܘܝ ܒܣܝܡܬܐ ܓܐܟܠܝܢ ܒܝܬܝܘ ܩܕ ܝܠܗ ܚܕ ܦܪܨܘܦܬܐ ܕܪܒܐ ܡܚܒܚ ܠܗ ܩܐ ܕܐܢܝ ܫܥܪ̈ܐ ܘܕܡܓܕ ܫܫܢ̈ܐ، ܒܗܝܒܝ ܝܘܢ ܩܕ ܐܝܢ ܓܝ ܒܬ ܐܬܝܐ ܥܕܢܐ ܚܕ ܬܦܩܬܐ ܒܬ ܗܘܝܐ ܠܢ ܡܢܗ ܥܠ ܕܐܗܐ TV. ܝܠܗ ܚܕ ܢܫܐ ܐܬܘܪܝܬܐ ܐܘܡܬܢܝܬܐ ܘܒܫܥܪܐ ܘܒܦܘܠܚܢܢܐ ܘܒܗܝܪܝܬܐ، ܗܘܝܐ ܒܣܝܡܬܐ ܩܕ ܐܗܐ ܫܘܠܐ ܥܒܝܕܬܐ ܝܠܗ. ܐܢ ܐܝܬܢ ܣܢܝܩܘܝܬ̈ܐ ܐܚܪ̈ܢܐ، ܐܢܐ ܐܝܬܢ ܚܕ ܡܢܕܝ ܐܚܪܢܐ ܒܬ ܓܪܒܢ، ܦܪ̈ܨܘܦܐ ܕܟܬܒܝ ܕܪܡܐ، ܝܢ ܟܬܒܝ ܐܢ ܡܢܕܝܢ̈ܐ ܕܝܢܐ ܠܙܡ ܬܝܐܬܪܐ، ܕܐܘܦ ܐܢܝ ܡܪܝܙܚ ܠܗܘܢ، ܫܕܪܚ ܠܗܘܢ ܩܬܘܟܘܢ، ܒܠܟܐ ܕܢܝܚܐ ܢܝܚܐ ܫܪܝܬܘܢ ܦܠܐ ܠܐܘܪܚܐ ܡܪܝܘܙܐ ܚܕܟܡܐ ܚܘܪܙܐ. ܐܝܢܐ ܐܢܐ ܐܝܬ ܠܝ ܚܕܐ ܬܚܡܢܬܐ ܐܚܪܬܐ، ܐܢ ممكن ܝܠܗ ܐܝܡܢ ܐܢܝ ܝܠ̈ܐ ܙܥܘܪ̈ܐ ܒܝܠܦܐ ܝܢܐ ܠܫܢܐ، ܡܨܝܬܘܢ ܡܪܝܙܝܬܘܢ ܚܕܟܡܐ ܚܘܪܙܐ ܙܥܘܪ̈ܐ، ܚܫܘܒ ܐܝܡܢ 1 ܒܢܝܣܢ ܪܫܝܬܐ ܐܬܘܪܝܐ ܒܐܬܝܐ ܝܠܗ ܠܐܟܐ ܓܘ ܡܕܪܫܬܐ ܐܬܘܪܝܬܐ، ܓܘ ܡܕܪܫܬܐ ܕܥܘܡܪܢܐ، ܩܕ ܠܐܟܐ ܐܝܬܠܢ ܥܘܡܪܢܐ، ܡܕܪ̈ܫܝܬܐ ܪܒܐ ܓܘܪ̈ܐ. ܐܢܝ ܚܘܪܙܐ ܕ1 ܒܢܝܣܢ ܓܡܥܝ ܠܗܘܢ ܟܠ ܝܠ̈ܐ ܒܒܝܕܓ̈ܐ ܘܡܕܟܪܝ ܠܗ ܩܬܝܗܝ ܐܢܢܩܝܘܬܐ ܕܐܗܐ ܝܘܡܐ، 7 ܒܛܒܚ ܝܘܡܐ ܕܣܗܕܐ ܐܬܘܪܝܐ، ܡܢܕܪܫ ܐܢܝ ܝܠ̈ܐ ܙܥܘܪ̈ܐ ܡܢ ܙܥܘܪܘܬܝܗܝ ܐܢ ܦܝܫܝ ܡܘܕܥܐ ܐܢܝ ܝܘܡܢ̈ܐ ܩܬܝܗܝ، ܪܒܐ ܐܢܢܩܝܬܐ ܝܠܗ ܐܢܝ ܚܘܪܙܐ ܓܘ ܕܐܗܐ ܡܠܦܬܐ ܕܠܫܢܐ ܐܢ ܦܝܫܝ ܡܘܠܦܩܐ ܐܣܟܘܠܝ̈ܐ ܩܕ ܪܓܫܝ ܘܝܕܥܝ ܡܢ ܙܥܘܪܘܬܝܗܝ ܐܢܢܩܝܘܬܐ ܕ1 ܒܢܝܣܢ ܪܫܝܬܐ ܕܐܬܘܪ̈ܝܐ، ܘܗܪ ܒܗܝ ܥܕܢܬܐ 7 ܒܛܒܚ ܝܘܡܐ ܕܣܗܕ̈ܐ ܕܕܐܟܝ ܐܗܐ ܐܘܡܬܐ ܦܝܫܬܐ ܝܠܗ ܩܛܝܠܬܐ ܦܪܡܬܐ، ܐܝܢܐ ܗܠܐ ܐܚܢܢ ܝܘܚ ܒܢܘܢ̈ܐ ܕܝܗ ܒܚܝܐ ܝܘܚ، ܐܝܢܐ ܓܪܓ ܬܟܪܚ ܠܗܘܢ ܐܢܝ ܣܗܕ̈ܐ ܕܡܝܬ ܠܗܘܢ ܩܕ ܐܚܢܢ ܚܝܐ ܝܘܚ. ܐܢܝ ܬܪܝ ܚܘܪܙܐ ܐܢܢܩܝܬܐ ܝܠܗ ܐܢ ܒܢܝܬܘܢ ܝܢܐ ܓܘ ܠܒܐ ܕܐܢܝ ܐܣܟܘܠܝ̈ܐ. ܠܐ ܝܘܢ ܒܝܕܥܝܐ ܒܣܙܓܪܬ ܡܢܝ ܝܢ ܠܐ. ܗܐ، ܗܐ، ܐܘܦ ܐܚܢܢ ܥܒܕܐ ܝܘܚ ܐܢܝ ܚܘܪܙܐ. ܩܐ ܝܘܡܐ ܕ7 ܒܛܒܚ ܥܒܕܐ ܝܘܚ ܚܘܪܙܐ ܠܐܘܚܕܢܐ ܕܣܗܕ̈ܐ، ܡܫܘܚܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܐܟܐ ܡܢ ܬܡܐ ܓܡܘܥܐ ܝܘܢ ܩܕ ܝܢܐ ܚܫܝܚ̈ܐ ܩܐ ܕܐܗܐ ܝܘܡܐ، ܡܫܘܚܝܬ̈ܐ ܐܘܡܬܢܝ̈ܐ، ܙܡܪ̈ܝܬܐ، ܘܐܢܝ ܟܠ ܝܠܘܦ̈ܐ ܥܡ ܐܒܗ̈ܐ ܫܪܘܟܐ ܝܢܐ ܓܘ ܕܐܗܐ ܚܘܪܙܐ، ܗܪ ܝܘܚ ܥܒܕܘ ܓܘܕܪܬܐ ܕܥܘܡܪܐ ܘܐܘܦ ܒܣܝܡܐ ܩܫܐ ܘܫܡܫܐ ܩܕ ܟܠܢ ܡܘܕܠܐ ܥܒܕܐ ܝܘܚ ܚܘܪܙܐ ܐܘܦ ܐܢܝ ܚܕ ܨܠܘܬܐ ܥܒܕܐ ܝܢܐ ܠܐܘܚܕܢܐ ܕܣܗܕ̈ܐ. ܐܢܝ ܨܘܪ̈ܝܬܐ ܕܩܕ ܐܕܝܐ ܒܚܙܝܐ ܝܬܘܢ ܝܢܐ ܝܘܡܐ ܕܠܫܢܐ، ܝܘܡܐ ܕܠܫܢܐ ܐܬܘܪܝܐ ܩܕ ܝܠܗ 21 ܒܢܝܣܢ، ܘܝܘܡܐ ܬܒܝܠܝܐ ܠܫܢܐ ܕܝܡܐ ܩܕ ܝܠܗ 21 ܒܫܒܛ. ܐܢܝ ܬܪܝ ܝܘܡܢ̈ܐ ܕܠܫܢܐ، ܐܢܝ ܕܡܙܝܘܚܐ ܝܘܚ، ܐܢܝ ܛܠܝܬ̈ܐ ܕܒܝܡܐ ܟܘܡܐ ܕܥܒܕܐ ܝܘܚ، ܝܢܐ ܩܐ ܝܘܡܐ ܕܠܫܢܐ. ܐܢܝ ܫܘܠܢ̈ܐ ܐܢܝ ܟܡܐ ܫܢ̈ܐ ܥܒܕܐ ܝܘܚ. ܚܝܐ ܓܢܘܟܘܢ ܩܕ ܗܕܟܐ ܡܪܝܙܝܬ̈ܐ ܫܦܝܪ̈ܐ ܐܝܬܠܘܟܘܢ. ܡܨܝܬ ܡܙܝܕܬ ܚܕܟܡܐ ܫܒܘܩ ܡܢ ܕܐܢܝ ܝܘܡܢ̈ܐ، ܐܝܬܠܘܟܘܢ ܝܘܡܢ̈ܐ ܐܚܪ̈ܢܐ ܕܝܗ، ܐܝܬܠܘܟܘܢ ܫܪ̈ܘܬܐ ܩܕ ܥܒܕܝܬܘܢ ܝܢܐ، ܝܥܢܝ ܚܕ ܡܢ ܫܪ̈ܐ ܓܘܪ̈ܐ ܕܥܒܕܝܬܘܢ ܝܠܗ ܬܡܐ ܥܠܡܐ ܦܠܛ، ܐܢ ܪܝܙܐ ܘܪܙܐ ܕܐܒܗ̈ܬܢ ܚܘܡܝܐ ܗܘܐ ܒܐܬܪ̈ܘܬܐ ܕܐܬܘܪ. ܐܝܓܗ ܐܬܘܪ ܓܘ ܣܗܡܐ ܕܐܘܪܡܝ، ܐܬܘܪ ܓܘ ܣܗܡܐ ܕܣܘܪܝܐ، ܐܬܘܪ ܓܘ ܣܗܡܐ ܕܥܝܪܩ، ܟܠ ܐܝܟܐ ܐܝܬ ܗܘܐ ܠܢ ܚܕܟܡܐ ܚܘܪܙܐ، ܝܥܢܝ ܒܐܬܪܐ ܕܗܟܪܝ ܒܝܕܥܝܐ ܕܐܟܝ ܕܩܡ ܩܛܠܝ ܠܢ، ܦܪܡܝ ܠܢ، ܩܡ ܦܠܛܝ ܠܢ ܡܢ ܬܡܐ، 1 ܡܠܝܘܢ ܐܬܘܪ̈ܝܐ ܦܝܫܐ ܝܢܐ ܩܘܛܩܛܐ ܦܪܦܣܐ. ܐܢܐ ܚܕ ܓܗܐ ܐܚܟܝ ܓܘ ܕܐܝܐ ܒܥܝܢ ܡܙܝܕܢ، ܝܐܡܪܢ ܐܚܢܘܟܘܢ ܚܕ ܚܣܝܪܘܬܐ ܣܘܪܬܐ ܝܘܚ، ܝܐܡܪܢ ܠܐ ܝܘܚ ܚܣܝܪܘܬܐ ܣܘܪܬܐ، ܩܡ ܥܒܕܝ ܠܢ ܒܩܛܠܐ ܘܦܪܡܢܐ. ܡܢ ܣܒܒ 1 ܡܠܝܘܢ ܐܢ ܗܘܐ ܦܝܫܐ، ܗܕܝܐ ܐܕܝܘܡ ܝܘܡܐ 1 ܡܠܝܘܢ ܝܗܘܐ 15 ܡܠܝܘܢ̈ܐ، ܗܘ ܡܠܝܘܢ. So ܗܕܝܐ ܒܕܘܙܘܬܐ ܐܘܡܬܐ ܐܬܘܪܝܬܐ ܒܠܟܐ ܗܘܐ 30 ܡܠܝܘܢ̈ܐ، ܐܝܢܐ ܦܪܡܐ ܘܩܛܠܐ ܕܠܐ ܟܠܝ ܠܗܘܢ ܐܠܝܢܝ ܗܠ ܐܕܝܘܡ ܝܘܡܐ، ܐܝ ܡܘܬܐ ܝܠܗ ܡܘܣܪܬܐ ܝܠܗ. ܐܝܢܐ ܗܝܒܝ ܝܢ ܓܗܐ ܕܠܐ ܫܡܛܐ، ܘܐܝܟ ܕܝܟ ܐܢܬ ܝܘܬ ܚܕ ܢܫܐ ܐܘܡܬܢܝܬܐ ܐܬܘܪܝܬܐ ܨܦܝܬܐ، ܕܚܕ ܥܕܢܐ ܡܬܘܝܐ ܝܘܬ، ܡܩܪܘܝܐ ܝܘܬ ܠܫܢܐ ܘܓܪܘܣܐ ܝܘܬ. ܐܢܐ ܐܚܟܝ ܩܐ ܕܝܟ ܐܡܪܐ ܝܘܢ ܐܝܬ ܠܝ ܐܝܩܪܐ ܪܒܐ ܓܘܪܐ، ܒܬܦܩܐ ܝܘܢ ܐܗܐ ܬܦܩܬܐ ܒܕܠܢ ܒܝܘܟܘܢ، ܩܕ ܡܕܥܚ ܩܐ ܐܬܘܪ̈ܝܐ ܕܕܘܢܝܐ، ܐܝܬܢ ܐܬܘܪ̈ܝܐ ܓܢܒܪ̈ܐ ܓܘ ܪܘܣܝܐ ܦܠܚܐ ܥܠ ܠܫܢܐ، ܥܠ ܬܫܥܝܬܐ، ܘܥܠ ܗܝܡܢܘܬܢ ܕܝܠܗ ܦܝܫܐ ܚܘܡܝܬܐ ܩܕ ܐܬܚ ܐܠܗ، ܘܥܠ ܫܪ̈ܘܬܢ ܕܝܢܐ ܡܢܕܪܫ ܐܣܝܪ̈ܐ ܒܐܘܪܚܐ ܕܥܕܬܐ، ܐܝܢܐ ܐܘܡܬܐ ܒܓܡܥܐ ܝܠܗ ܠܚܕܕܐ، ܡܢܕܪܫ ܚܡܘܝܐ ܝܠܗ ܠܫܢܗ، ܐܝܬܘܬܗ، ܡܪܕܘܬܗ، ܘܗܘܝܐ ܝܠܗ ܩܘܪܒܐ ܠܚܕܕܐ. ܡܘ ܒܬ ܐܡܪܬ ܠܢ ܚܕܟܡܐ ܒܣ ܕܐܗܐ ܫܪܐ، ܝܥܢܝ ܡܘܕܝ ܫܪܐ ܝܠܗ ܕܡܪܝܙܝܬܘܢ ܝܠܗ، ܘܟܡܐ ܥܠܡܐ ܟܐ ܓܡܥ ܚܕܪ̈ܘܢܘܟܘܢ؟ ܦܩܕܘܢ. ܒܣܝܡܐ ܪܒܐ. ܕܐܟܝ ܦܘܩܕ ܠܘܟܘܢ، ܐܢܝ ܫܪܐ ܘܪܙܐ ܘܪܝܙܐ ܐܚܢܢ ܚܘܡܝܐ ܝܘܚ ܗܠ ܐܕܝܐ. ܕܐܟܝ ܕܗܘܝܬܐ ܝܠܗ ܓܘ ܐܬܪܐ، ܡܢܝ ܡܐܝܟܐ ܦܠܝܛܐ ܝܠܗ، ܡܘܕܝ ܫܪܐ ܕܒܝܩܐ ܝܢܐ ܬܡܐ ܓܘ ܡܬܐ، ܡܘܕܝ ܩܕܝܫܐ ܟܘܬ ܚܘܝܐ ܝܠܗ ܥܘܡܪܐ ܓܢܗ، ܡܘܕܝ ܫܪܐ ܬܡܐ ܥܒܝܕܐ ܝܢܐ، ܗܪ ܐܢܝ ܠܐܟܐ ܗܘ ܡܢܕܝ ܥܒܕܘܢ ܝܢܐ. ܐܢܝ ܨܘܪ̈ܝܬܐ ܕܘܢܐ ܐܕܝܐ ܒܚܙܝܐ ܝܬܘܢ، ܝܘܡܐ ܕܡܪܝܣ ܕܐܟܝ ܕܐܡܪܐ ܝܢܐ، ܡܪܙܝܐ، ܫܪܐ ܕܡܪܙܝܐ، 14 ܒܚܙܝܪܢ، ܠܐܟܐ ܒܣܘܪܓܕܐ ܥܬܝܩܐ ܓܘ ܐܬܪܐ ܕܪܘܣܝܐ، ܟܠ ܥܒܕܚ ܐܢܝ ܫܪ̈ܘܬܐ، ܣܒܒ ܐܬܪܐ ܝܠܗ ܒܣܘܪܓܕܐ ܥܬܝܩܐ، ܒܫܘܠܐ ܝܘܚ ܡܪܬܘܚܐ ܓܘ ܕܪܬܐ ܕܥܘܡܪܐ، ܟܠ ܫܢܬܐ ܒܟܦܫܐ ܝܢܐ ܟܠ ܒܐܬܝܐ ܝܢܐ ܡܢ ܕܐܢܝ ܡܬܘ̈ܬܐ، ܡܕܝܢܬ̈ܐ ܩܕ ܝܢܐ ܚܕܪ̈ܘܢܐ ܕܟܪܣܢܕܪ، ܘܗܕܟܐ ܟܠܢ ܡܘܕܠܐ ܒܫܘܠܐ ܝܘܚ ܡܪܬܘܚܐ، ܒܢܘܒܢܐ ܟܠ ܒܪܚܘܫܐ ܝܢܐ، ܚܪܬܐ ܥܒܕܘܢܐ ܣܡܐ ܣܡܐ ܘܦܠܘܝܘܢ ܩܐ ܟܠ ܕܩܕ ܝܢܐ ܐܬܝܐ ܬܡܐ ܓܘ ܕܪܬܐ ܕܥܘܡܪܐ، ܘܟܠ ܚܕ ܠܒܘܠܐ ܝܠܗ ܣܡܐ ܩܐ ܒܒܐ، ܝܡܐ، ܩܐ ܫܒܒܐ، ܩܐ ܩܪܝܒܐ، ܩܐ ܡܢܝ، ܡܢ ܡܘܕܝ ܩܘܠܐ ܥܒܝܕܐ ܝܠܗ، ܩܐ ܟܠ ܠܒܘܠܐ ܦܠܘܝܐ ܝܢܐ ܡܪܬܘܚܐ. ܐܗܐ ܝܗܘܐ ܫܗܪܐ ܕܡܪܝ ܥܝܣܐ. ܫܗܪܐ ܕܡܪܬܝ ܡܪܝܡ، ܟܐ ܕܒܩܝ ܠܗ ܗܘܐ ܠܗ ܗܠ ܐܕܝܐ ܕܡܬܐ ܕܝܢ. ܫܗܪܐ ܕܡܪܬܝ ܡܪܝܡ 28 ܒܛܒܚ، ܒܣܘܪܓܕܐ ܥܬܝܩܐ، ܓܘ ܡܬܐ ܕܐܪܙܢܝ، ܕܘܢܝܐ ܓܪܓܘܡܐ ܝܠܗ، ܕܘܢܐ ܣܘܪܝܬܐ ܒܚܙܝܐ ܝܬܘܢ، ܕܡܬܐ ܕܐܪܙܢܝ، ܟܠ ܒܝܕܥܝܐ ܝܢܐ ܩܕ ܣܘܪ̈ܝܐ ܕܐܪܙܢܝ ܫܗܪܐ ܥܒܕܐ ܝܢܐ. ܣܘܙܢܐ ܗܘܐ ܠܗ ܬܡܐ، ܣܘܙܢܐ ܗܘܐ ܠܗ ܦܝܡܐ. ܗܐ، ܪܒܝܬܐ ܣܘܙܢܐ ܓܒܪܬܐ، ܗܐ، ܗܐ. ܗܐ، ܘܪܒܐ ܪܒܐ ܫܗܪܐ ܕܡܪܝ ܓܝܘܪܓܝܣ ܘܦܪܝܫܐ ܦܪܝܫܐ ܫܗܪ̈ܘܬܐ، ܕܟܐ ܦܝܫܐ ܝܢܐ ܗܠ ܐܕܝܐ، ܚܘܡܝܐ ܝܘܚ ܐܢܝ ܥܕܬܢ، ܘܗܠ ܐܕܝܐ ܐܢܝ ܫܗܪ̈ܘܬܐ ܥܒܕܐ ܝܘܚ، ܚܕ ܕܘܟܬܐ ܒܫܘܠܐ ܝܢܐ ܡܪܬܘܚܐ، ܓܘ ܚܕ ܡܬܐ ܥܒܕܐ ܝܢܐ ܗܪܝܣܐ، ܓܘ ܐܪܙܢ ܩܐ ܫܗܪܐ ܕܡܪܬܝ ܡܪܝܡ ܦܝܪܐ ܦܪܡܐ ܝܢܐ ܦܠܘܝܐ ܝܢܐ، ܐܚܪܢܐ ܝܘܡܐ ܕܡܪܝ ܥܝܣܐ ܡܪܬܘܚܐ ܟܠ ܕܘܟܐ ܥܒܕܝ، ܪܝܚܐ ܕܡܪܬܘܚܐ ܦܠܛܝ ܠܗ ܟܠ ܕܘܟܐ. ܗܕܟܐ ܟܠ ܗܠ ܐܕܝܐ ܚܘܡܝܐ ܝܘܚ ܐܢܝ ܒܡܨܝܬܢ، ܒܝܕܥܬܐ ܕܩܕ ܗܠ ܐܕܝܐ ܐܝܬܠܢ، ܡܣܒܒ ܠܝܬ ܗܘܐ ܠܢ ܝܣܘܪܐ ܥܡ ܐܬܘܪ̈ܝܐ ܩܕ ܝܗܘܐ ܓܘ ܐܬܪܐ. ܠܝܬ ܗܘܐ ܠܢ ܐܝ ܝܗܒܠܬܐ ܘܫܩܠܬܐ، ܠܝܬ ܗܘܐ ܠܢ ܩܫܐ ܫܡܫܐ، ܠܝܬ ܗܘܐ ܠܢ ܪܒܝܐ، ܠܝܬ ܗܘܐ لن ܡܠܦܢܐ. ܟܘܡܐ ܕܗܕܟܐ ܒܒܢ ܣܒܢ ܡܢ ܦܘܡܐ ܠܦܘܡܐ ܗܠ ܐܕܝܐ، ܗܕܟܐ ܗܠ ܐܕܝܐ ܡܘܚܘܡܝܐ ܝܘܚ ܐܝܐ ܝܠܗ ܠܫܢܐ ܒܕܘܠܙܐ ܕܩܕ ܕܐܟܝ ܕܦܘܩܕ ܠܘܟܘܢ ܡܢ ܐܘܪܡܝ، ܚܘܡܝܐ ܝܘܚ ܗܪ ܐܕܝܐ ܐܝܐ ܝܠܗ. ܪܒܐ ܫܦܝܪܐ ܝܠܗ ܐܣܬܕܐ. ܒܣܝܡܐ، ܒܣܝܡܐ. ܐܚܢܢ ܡܦܠܚܚ ܠܗܘܢ ܚܒܪ̈ܢܐ ܕܦܪ̈ܣܝܐ، ܚܕ ܚܕ ܚܒܪ̈ܢܐ ܩܕ ܡܢ ܐܘܪܡܝ، ܐܢܝ 200 ܫܢ̈ܐ ܦܝܫܐ ܝܢܐ. ܕܝܢܐ ܥܒܝܪܐ ܓܘ ܠܫܢܐ. ܥܒܝܪܐ ܝܢܐ ܓܘ ܠܫܢܐ، ܘܐܚܢܢ ܠܐ ܝܘܚ ܒܝܕܥܝܐ ܩܕ ܐܘܐ ܚܒܪܐ ܠܐ ܝܠܗ ܐܕܝܢ، ܩܐ ܛܘܦܣܐ ܚܒܪܐ ܫܘܪ. ܝܥܢܝ ܡܠܚܢܐ، ܗܝ، ܓܘ ܫܘܪ، ܗܝ. ܐܚܢܢ ܐܘܐ ܚܒܪܐ ܡܦܠܘܚܘܚ ܘܝܣܘܪ̈ܢ ܓܪܘܘܣܐ ܝܢܐ ܡܦܠܘܚܘܢ ܐܘܐ ܚܒܪܐ. ܘܠܐ ܝܢܐ، ܣܗܡܐ ܙܘܕܐ ܠܐ ܝܢܐ ܒܝܕܥܝܐ ܩܕ ܐܘܐ ܚܒܪܐ ܠܐ ܝܠܗ ܐܕܝܢ. ܐܢܐ ܚܕܟܐ ܟܐ ܡܡܝ ܐܡܪܝ ܒܝܕܥܝܐ ܕܐܗܐ ܚܒܪܐ ܫܘܪ ܐܕܝܢ ܠܐ ܝܠܗ. ܡܡܝ ܐܡܪܗ ܡܐܝܟܐ ܐܬܐ ܠܟܝ، ܗܠ ܐܕܝܐ ܐܕܝܢ ܥܒܕܝ ܐܕܝܢ ܠܐ ܝܠܗ، ܡܘܚܝ ܠܐ ܣܪܣܡܬ. ܡܝܩܪܬܐ ܓܢܐ، ܐܝܬܠܘܟܘܢ ܚܕ ܚܒܪܐ ܙܐ ܓܘ ܐܪܡܝܢܝܐ ܩܕ ܫܡܥ ܠܝ ܡܦܠܘܚܘܬܘܢ ܚܒܪܐ peace، peace. ܐܕܐ ܝܠܗ ܚܒܪܐ ܬܘܪܟܝܐ ܥܒܝܪܐ ܝܠܗ ܓܘ ܠܫܢܐ. ܗܐ، ܓܘ ܐܪܡܝܢܝܐ، ܕܐܟܝ ܕܐܡܪܚ ܪܒܐ peace ܐܢܫܐ ܝܠܗ. ܡܢܕܪܫ ܒܐܬܝܐ ܝܠܗ ܐܝܐ ܚܪܒܐ، ܗܐ، ܚܪܒܐ. ܐܝܐ ܝܠܗ ܡܢ ܚܒܪܐ ܬܘܪܟܝܐ. ܐܝܢܐ ܥܒܝܪܐ ܝܠܗ ܓܘ ܠܫܢܐ ܘܡܘܦܠܚܐ ܝܢܐ ܘܦܝܫܐ ܝܠܗ ܬܡܐ. ܗܪ ܗܕܟ ܓܘ ܥܝܪܩ ܚܒܪ̈ܢܐ ܕܥܪܒܝ ܥܒܝܪܐ ܝܢܐ. ܓܘ ܐܢܝ ܕܚܝܝ ܓܘ ܓܪܒܝܐ ܕܐܬܪܐ ܠܫܢܐ ܩܘܪܕܝ ܥܒܝܪܐ ܝܢܐ. ܘܗܕܟܐ ܬܘܪܟܝ ܥܒܝܪܐ ܝܢܐ، ܫܒܒܘܬܐ ܕܝܢܐ ܗܘܝܐ ܙܘܕܐ ܘܚܘܬ ܚܝܠܐ ܕܝܘܚ ܦܝܫܐ، ܥܒܝܪܐ ܝܢܐ. ܐܝܢܐ ܪܒܐ ܡܢܢ ܩܕ ܐܚܢܢ ܕܘܙܘܬܐ ܚܘܡܝܐ ܝܘܚ ܠܫܢܢ، ܚܕ، ܕܐܟܝ ܕܐܡܪܝ ܚܕ percentage، ܚܕ ܡܢ ܢܘܩܙܐ، ܚܕ ܒܠܟܐ ܝܢ ܬܪܝ ܓܘ 100 ܝܠܗ، ܪܒܐ ܒܨܘܪܬܐ ܝܠܗ. ܐܝܢܐ ܗܘܝ ܒܣܝܡ̈ܐ ܟܬܒ̈ܐ ܘܣܦܪ̈ܝܐ ܕܝܢܝ، ܕܝܢܐ ܢܝܚܐ ܢܝܚܐ ܬܡܘܙܐ ܦܠܛܐ ܟܠ ܐܢܐ ܚܒܪ̈ܢܐ ܘܡܕܪܘܣܐ ܠܫܢܐ. ܘܐܚܢܘܟܘܢ ܗܘܝܬܘܢ ܒܣܝܡ̈ܐ ܕܗܕܝܐ ܡܩܪܘܝܐ ܝܬܘܢ، ܗܡܘܢܐ ܝܘܢ ܡܩܪܘܝܐ ܝܬܘܢ ܗܘ ܠܫܢܐ ܪܒܐ ܣܪܣ ܕܘܙ ܩܕ ܩܐ ܡܢܬܝܬܐ ܒܘܫ ܚܝܠܐ. ܚܝܐ ܓܢܘܟܘܢ ܘܚܘܫܘܢ ܠܩܕܡܐ، ܘܐܚܢܢ ܐܢ ܣܢܝܩܘܝܬ̈ܐ ܕܐܝܬܢ ܕܡܨܚ ܗܝܪܚ ܠܘܟܘܢ ܓܘ ܕܐܢ ܐܣܩܝܬ̈ܐ ܕܐܝܬܘܢ، ܗܡܢܘܢ ܥܠܝ ܕܘܢܝܐ ܣܘܪܬܢܬܐ ܝܠܗ، ܐܚܢܢ ܒܬ ܓܪܒܚ ܗܝܪܚ. ܘܚܕ ܡܢ ܚܘܠܡܢ ܝܠܗ ܩܕ ܐܚܢܢ 100 ܓܘ 100، ܐܢܐ ܡܝܩܪܐ ܗܘܪܡܙ ܫܗܝܢ ܗܪ ܒܬ ܡܛܚ ܠܪܘܣܝܐ، ܣܒܒ ܒܬ ܐܙܠܚ ܠܐܪܡܝܢܝܐ. ܘܡܢ ܐܪܡܝܢܝܐ ܒܬ ܐܬܚ ܠܪܘܣܝܐ، ܒܬ ܬܦܩܚ ܒܝܘܟܘܢ. ܐܝܬ ܐܢ ܣܢܝܩܘܝܬ̈ܐ، ܐܢ ܡܢܕܝܢ̈ܐ ܕܐܝܬܢ ܠܙܡ ܩܕܡ ܥܕܢܐ ܡܢܢ ܟܠܗ ܒܬ ܡܝܬܚ ܠܗܘܢ ܩܐ ܕܝܘܟܘܢ ܒܚܝܠܐ ܕܡܪܝܐ ܐܠܗܐ. ܝܥܢܝ، ܐܗܐ ܩܒܠܬܐ ܥܒܕܘܢ ܐܢ ܐܠܗܐ ܐܚܟܝ ܝܗܒܠܢ ܨܚܘܬܐ ܘܣܠܡܬܘܬܐ، ܣܒܒ ܦܠܝܛܚ ܐܕܝܘܡ ܠܩܕܡܐ ܡܘ ܒܬ ܗܘܐ، ܐܝܢܐ ܗܡܫܐ ܓܪܓ ܝܠܢ ܚܘܠܡܢ̈ܐ ܩܕ ܗܝܪ̈ܝܬܐ ܓܪܓ ܡܡܛܝܚ ܠܗܘܢ ܩܕ ܐܗܐ ܐܘܡܬܐ ܗܘܝܐ ܚܕܪܘܢ ܕܐܘܕܠܐ ܘܐܗܐ ܠܫܢܢ ܐܝܬܘܬܢ ܚܕ ܡܚܠܐ. ܡܘܪܝ ܡܘ ܒܬ ܐܡܪܬ ܠܢ ܡܢ، ܗܡܘܢܐ ܝܘܢ ܐܢܐ، ܩܕܝܫܘܬܗ ܐܘ ܡܥܠܝܐ ܡܢܚܐ ܕܡܪܕܢܚܐ ܕܝܗܘܐ ܐܬܝܐ، ܐܝܬ ܗܘܐ ܠܗ ܚܕ ܪܘܚܐ ܫܒܘܩ ܡܢ ܥܕܬܢܝܬܐ ܘܐܘܡܬܢܝܬܐ ܘܝܗܒܢܐ ܕܓܘܪܐܬ ܘܦܬܝܚܐ ܝܠܗ ܬܪ̈ܥܢܐ ܘܓܘܪܒܐ ܝܠܗ ܪܒܐ ܩܕ ܡܡܛܐ ܗܝ ܗܝܪܬܐ ܕܥܕܬܐ ܫܬܐܣܐ ܬܡܐ. ܘܐܢܐ ܗܡܘܢܐ ܝܘܢ ܥܕܬܐ ܙܐ ܗܪ ܫܘܠܐ ܥܒܕܐ ܝܠܗ ܬܡܐ، ܡܢܕܪܫ ܗܘܝܐ ܝܠܗ ܚܕ ܐܣܘܪܐ ܕܥܠܡܐ ܒܓܡܥܐ ܝܠܗ ܠܕܗܘ ܥܘܡܪܐ، ܒܕܗܝ ܐܘܪܚܐ ܡܢܕܪܫ ܐܢܫ̈ܐ ܒܚܙܝܐ ܝܢܐ ܐܘܕܠܐ ܘܡܢ ܬܡܐ ܒܝܬܘܢ ܐܕܝܘܡ ܝܘܡܐ ܠܫܢܐ ܡܠܘܦܐ، ܡܢܕܪܫ ܐܢܝ ܝܢܐ ܐܢ ܩܢܢ̈ܐ ܩܕ ܡܨܚ ܓܡܥܚ ܓܘܝܗܝ ܚܙܚ ܐܘܕܠܐ. ܡܘ ܒܬ ܐܡܪܬ ܠܢ ܐܢ ܡܘ ܬܘܚܪܢܝ ܐܝܬܠܟܝ ܡܢ ܐܬܝܬܐ ܕܡܪܕܢܚܐ، ܟܡܐ ܗܘܝܬܐ ܝܘܬ ܓܘ ܕܐܢ ܥܕܢܬ̈ܐ ܬܡܐ، ܘܐܢ ܡܢܕܝܢ̈ܐ ܫܦܝܪ̈ܐ ܝܢ ܚܘܪܙܐ ܘܡܪܝܙܝܬ̈ܐ ܕܝܢܐ ܗܘܝܐ ܬܡܐ ܦܩܕܘܢ. ܐܚܪܢܐ ܡܢ ܕܗܝ ܪܦܦܐ ܕܩܕ ܡܪܕܢܚܐ ܘܟܠ ܡܪܝ ܓܝܘܪܓܝܣ ܘܟܠ ܡܛܪܢܐ ܕܩܕ ܐܬܐ ܠܗܘܢ، ܗܐ، ܐܬܐ ܠܗܘܢ ܡܕܝܢܬܐ ܕܟܪܣܢܕܪ، ܐܢܐ ܟܡܝܪܐ ܝܗܘܐ ܓܘ ܐܝܕܝ، ܘܐܢܝ ܨܘܪ̈ܝܬܐ ܘvideo ܟܘܡܐ ܕܐܝܬ، ܟܠ ܟܡܝܪܐ ܓܘ ܐܝܕܝ ܗܘܐ، ܐܢܐ ܐܚܟܝ ܒܚܙܝܐ ܝܘܢ ܗܘܐ ܒܟܡܝܪܐ. ܒܟܡܝܪܐ. ܬܠܬܐ ܝܘܡܢ̈ܐ ܗܘܝܬܢ ܒܟܡܝܪܐ، ܘܪܒܐ ܣܘܕܢ̈ܐ ܕܦܩܝܬܐ ܗܘܐ ܠܗܘܢ، ܪܒܐ ܨܦܝܝ ܩܘܒܠ ܠܗܘܢ ܩܬܝ ܐܢܝ ܡܛܪܢܐ ܕܥܕܬܐ ܕܐܘܪܘܣܢܝܐ، ܘܐܢܝ ܨܘܪ̈ܝܬܐ ܕܐܕܝܐ ܒܚܙܝܐ ܝܬܘܢ ܚܫܒܐ ܠܢ ܥܠ ܡܕܝܢܬܐ ܕܩܪܝܡܣܟ، ܠܐܟܐ ܝܠܗ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ، ܬܡܐ ܒܚܝܐ ܝܢܐ، ܬܡܐ ܩܘܪܒܐ ܕ500 ܒܝܬܘܬ̈ܐ ܐܬܘܪ̈ܝܐ ܝܢܐ، 450 ܕܡܬܐ ܕܐܪܙܢܝ ܝܢܐ، ܐܕܝܐ ܕܘܢܐ ܒܚܙܝܐ ܝܬܘܢ، ܘܩܘܪܒܐ ܕ50، 70 ܕܡܢ ܐܙܪܒܝܓܢ ܦܠܝܛܐ ܝܢܐ، ܐܢܝ ܐܨܠܝܗܝ ܝܢܐ ܡܢ ܚܟܪܝ. ܐܕܝܐ ܟܠܗ ܝܢܐ ܓܘ ܕܐܝܐ ܡܕܝܢܬܐ، ܘܬܡܐ ܗܘܐ ܠܗ ܬܦܩܬܐ، ܡܘܪܝܙܐ ܗܘܐ ܪܒܐ ܣܘܕܢܬܐ، ܟܠܢ ܡܘܕܠܐ ܚܫ ܠܢ ܥܠ ܕܐܝܐ ܡܕܝܢܬܐ، ܘܥܠ ܕܗܘ ܝܘܡܐ ܐܚܪܢܐ ܗܘܐ ܠܗ ܦܬܚܬܐ ܕܥܘܡܪܐ ܕܝܢ، ܟܠ ܐܬܘܪ̈ܝܐ ܡܢ ܚܕܪ̈ܘܢܐ ܕܡܕܝܢܬܐ ܕܝܢ ܐܬܝܐ ܗܘܘ ܠܐܟܐ، ܓܘ ܕܪܬܐ ܕܥܘܡܪܐ، ܟܠ ܟܦܝܫܐ ܗܘܐ ܬܡܐ، ܪܒܐ ܣܘܕܢܐ ܚܘܪܙܐ ܗܘܐ، ܩܫܐ ܕܐܪܡܢܝܐ، ܩܫܐ ܕܐܘܪܘܣܢܝܐ، ܡܛܪܢܐ، ܦܪܝܫܐ ܦܪܝܫܐ ܟܠ ܐܬܝܐ ܗܘܘ، ܦܪܝܫܐ ܐܡܘܬ̈ܐ ܠܐܟܐ ܐܝܬܠܢ، ܐܪ̈ܚܐ ܪܒܐ ܐܝܬ ܗܘܐ ܠܢ، ܘܪܒܐ ܨܦܝܝ ܚܘܪܙܐ ܡܘܪܝܙܐ ܗܘܐ. ܗܝ ܥܕܢܐ ܡܕܒܪܢܐ ܕܣܝܥܬܐ ܕܥܕܬܐ ܝܗܘܐ ܒܪܙܘܓܝ ܡܝܩܪܐ ܪܘܒܢ ܐܠܟܣܢܘܦ، ܪܒܝ ܩܫܐ، ܪܒܐ ܣܘܕܢܐ ܚܘܪܙܐ ܥܒܝܕܐ ܗܘܐ ܘܡܘܕܟܪܐ ܠܗܘܢ ܫܡܢ̈ܐ ܕܟܠ ܣܗܡܐ ܙܘܕܐ ܕܟܠ ܐܬܘܪ̈ܝܐ ܩܕ ܫܘܪܟܐ ܝܢܐ ܓܘ ܒܢܝܬܐ ܕܥܘܡܪܐ ܓܘ ܕܐܗܐ ܫܘܠܐ ܩܕ ܝܗܘܐ ܡܪܢ 15 ܫܢ̈ܐ ܒܐܬܝܐ ܝܗܘܐ ܦܠܚܐ ܗܘܐ ܝܘܡܢ̈ܐ ܕܚܕܒܫܒܢ̈ܐ ܩܕ ܝܗܘܐ ܚܕ ܝܘܡܐ ܕܡܢܝܚܬܐ ܐܬܘܪ̈ܝܐ ܕܡܕܝܢܬܐ ܕܩܪܝܡܣܟ، ܩܕ ܦܝܫܝ ܗܘܘ ܓܘ ܒܝܬܐ ܥܡ ܝܠܕܝܗܝ ܘܒܢܬܝܗܝ ܘܚܕ ܝܘܡܐ ܡܢܝܚܝ ܗܘܘ، ܒܫܩܠܐ ܗܘܐ ܒܨ، ܒܬܝܒܐ ܗܘܐ 20، 25 ܦܪ̈ܨܘܦܐ ܓܘ ܕܗܝ ܒܨ، ܒܐܬܝܐ ܗܘܐ ܡܢ ܩܕܡܬܐ ܗܠ ܒܠܝܠܐ، ܒܚܪܙܐ ܗܘܐ ܓܘ ܥܕܢܐ ܕܥܘܡܪܐ. ܐܝܐ ܕܟܐ ܦܠܝܚܐ ܝܢܐ ܟܠ ܡܘܕܠܐ ܘܡܪܝ ܕܢܚܐ ܝܗܒܠܗ ܕܫܢܐ ܩܐ ܪܒܐ ܦܪ̈ܨܘܦܐ، ܫܡܢ̈ܐ ܕܟܠ ܦܝܫܠܗܘܢ ܡܘܕܟܪܐ ܘܪܒܐ ܣܘܕܢܐ ܚܘܪܙܐ ܗܘܐ ܠܗ. ܡܢܝ ܡܚܘܒܐ ܝܠܗ ܐܝܬܠܢ video ܓܘ internet، ܡܐ ܕܐܟܝ ܕܐܡܪܝ ܟܠ ܫܩܠܬܢ video ܩܕ ܦܝܫܐ ܕܟܘܪܬܐ، ܦܝܫܐ ܓܘ ܬܫܥܝܬܐ ܕܡܕܝܢܬܐ ܕܟܪܣܢܕܪ، ܐܗܐ ܐܬܝܬܐ ܕܡܢܚܐ ܡܪܝ ܕܢܚܐ ܘܦܬܚܬܐ ܕܥܘܡܪܐ ܕܝܢ. ܡܣܒܒ ܕܐܟܝ ܦܘܩܕ ܠܘܟܘܢ، ܠܐ ܝܠܗ ܐܚܟܝ ܥܘܡܪܐ، ܝܠܗ ܒܝܬܐ ܕܝܢ، ܝܠܗ ܚܕ ܩܢܛܪܘܢ ܩܕ ܐܚܢܢ ܒܓܡܥܐ ܝܘܚ ܬܡܐ، ܝܠܗ ܚܕ ܫܘܦܐ ܐܝܟܐ ܕܐܚܢܢ ܡܘ ܒܥܝܚ ܕܥܒܕܚ، ܐܗܐ ܝܠܗ ܐܪܥܐ ܕܝܢ، ܝܠܗ ܒܢܝܢܐ ܕܝܢ. ܓܘ ܕܪܬܐ ܒܓܡܥܐ ܝܘܚ، ܪܒܐ ܓܘܪܬܐ ܕܪܬܐ ܝܠܗ، ܐܝܠܢܐ ܫܦܝܪܐ، ܛܠܢܝܬܐ، ܩܝܛܐ ܬܡܐ ܒܓܡܥܐ ܝܢܐ، ܣܒ̈ܐ ܣܒܝܬ̈ܐ، ܝܠ̈ܐ ܙܥܘܪ̈ܐ ܛܒܘܠܐ ܝܢܐ، ܝܠ̈ܐ ܙܥܘܪ̈ܐ ܩܕ ܥܒܕܐ ܝܘܚ ܕܪܣܐ، ܗܪ ܗܘܐ ܒܫܚܢܐ ܠܦܠܛܚ ܓܘ ܕܪܬܚ، ܐܝܢܐ ܠܐ ܝܘܚ ܒܬܝܒܐ ܓܘ class. ܗܪ ܚܘܬ ܐܝܠܢܐ ܥܒܕܚ درس، ܥܒܕܚ كباب ܘܢܘܪܐ ܒܫܪܚ، ܩܪܛܘܦܐ ܒܫܘܠܚ ܓܘ ܕܗܘ ܢܘܪܐ. ܩܕ ܗܘܐ ܗܘ ܚܘܒܐ، ܩܕ ܗܘܐ ܗܘ ܚܘܝܕܐ ܒܝܠܗ ܒܝܠ ܟܠ، ܩܕ ܫܚܢܝ ܥܠ ܚܕܕܐ، ܠܒܗ ܫܚܢ ܥܠ ܚܕܕܐ، ܕܡܗ ܪܚܪܚ، ܩܕ ܓܪܘܣܝ ܒܝܕ ܬܚܡܢܬܐ ܐܘܡܬܢܝܬܐ، ܗܝ ܐܘܡܬܢܝܘܬܐ ܗܘܝܐ ܓܘ ܡܘܚܗ ܘܓܘ ܠܒܗ، ܡܢ ܙܥܘܪ̈ܐ ܙܥܘܪ̈ܐ ܡܥܒܘܪܐ ܝܘܚ ܓܘ ܥܘܡܩܐ ܕܠܒܗ ܐܗܐ ܐܘܡܬܢܝܘܬܐ، ܩܕ ܡܢ ܒܬܪ ܕܝܢ ܐܢܝ ܕܚܡܝ ܠܗ ܠܫܢܢ ܘܚܡܝ ܠܗ ܐܝܬܘܬܢ. ܒܣܡܐ ܓܢܘܟܘܢ، ܚܝܐ ܓܢܘܟܘܢ. ܚܝܠܐ ܕܡܪܝܐ ܐܠܗܐ، ܐܚܪܢܐ ܐܗܐ ܝܠܗ ܚܕܐ ܓܢܒܪܘܬܐ ܩܕ ܡܚܕܝܚ، ܓܢܒܪܬܐ ܕܐܝܬ ܠܗ ܕܡܨܝܐ ܠܗ ܟܠܝܐ ܐܢܐ ܫܘܠܢ̈ܐ ܫܦܝܪ̈ܐ ܥܒܕܠܗ. ܐܚܟܝ ܐܡܪܚ ܓܘ ܕܪܬܐ ܝܬܒܝܬܘܢ كباب، ܥܒܕܝܬܘܢ كباب ܕܝܘܟܘܢ، ܐܝܢܐ ܕܚܙܘܪܐ ܝܢ ܐܝܢܐ ܬܢܢܐ؟ ܣܒܒ ܬܡܐ ܪܒܐ ܓܘ ܪܘܣܝܐ ܘܐܪܡܝܢܝܐ ܚܙܘܪܐ ܡܦܠܚܝܬܘܢ. ܦܪܝܫܐ، ܦܪܝܫܐ. ܦܪܝܫܐ، ܦܪܝܫܐ ܝܢܐ. ܪܒܐ ܨܦܝܝ. ܚܝܐ ܓܢܘܟܘܢ، ܚܝܐ ܓܢܘܟܘܢ. ܐܚܟܝ ܒܥܝܢ ܐܬܢ ܠܕܐܗܐ ܒܘܩܪܐ، ܝܕܥܢ ܐܚܢܢ ܓܘ ܟܠܗ ܕܘܢܝܐ ܐܝܬܠܢ ܚܕܐ ܟܬܢܘܬܐ ܕܠܐ ܝܕܥܚ ܟܡܐ ܐܬܘܪ̈ܝܐ، ܝܥܢܝ 100 ܓܘ 100، ܐܝܢܐ ܟܐ ܐܡܪܚ ܟܡܐ ܐܝܬܠܢ ܓܘ ܐܘܣܬܪܠܝܐ، ܟܡܐ ܐܝܬܠܢ ܓܘ ܐܡܪܝܟܐ. ܪܘܣܝܐ، ܐܝܡܢܝ ܝܢܐ ܐܢ ܡܕܝܢܬ̈ܐ ܕܒܘܫ ܙܘܕܐ ܐܬܘܪ̈ܝܐ ܓܘܗ؟ ܝܥܢܝ ܐܝܐ ܟܪܣܢܕܪ ܝܠܗ ܚܕ ܡܢ ܕܐܢ ܡܕܝܢܬ̈ܐ ܕܒܘܫ ܐܬܘܪ̈ܝܐ ܐܝܬ ܓܘܗ، ܐܝ ܡܕܝܢܬܐ ܐܚܪܬܐ، ܝܢ ܡܘܕ ܡܕܝܢܬܐ ܐܚܪܬܐ، ܝܢ ܡܘܕ ܫܘܬܐܣ̈ܐ، ܝܢ ܟܡܐ ܝܠܗ ܚܟܡܝܘܬܐ ܕܐܬܘܪ̈ܝܐ، ܝܢ ܚܕ ܡܕܥܢܘܬܐ ܙܥܘܪܬܐ ܒܣ ܕܚܝܘܬܐ ܕܐܬܘܪ̈ܝܐ ܘܗܠ ܟܡܐ ܐܬܘܪ̈ܝܐ ܐܝܬܠܢ ܒܚܝܐ ܓܘ ܪܘܣܝܐ، ܚܫܘ ܓܘ ܡܘܣܟܘ ܒܓܢܗ ܐܝܬܠܢ ܚܕ ܩܢܛܪܘܢ، ܚܕ ܫܘܬܦܘܬܐ، ܚܕ ܣܝܥܬܐ، ܝܢ ܚܕܟܡܐ ܦܪ̈ܨܘܦܐ ܡܚܕܝܘܟܘܢ ܗܕܟܐ ܥܒܘܕܐ. ܚܕ ܡܕܥܢܘܬܐ ܙܥܘܪܬܐ ܒܣ ܕܚܝܘܬܐ ܕܐܬܘܪ̈ܝܐ ܘܚܟܡܝܘܬܐ ܕܐܬܘܪ̈ܝܐ، ܝܥܢܝ ܟܡܐ ܝܢܐ ܐܬܘܪ̈ܝܐ ܓܘ ܪܘܣܝܐ. ܦܩܕܘܢ. ܓܘ ܐܬܪܐ ܕܪܘܣܝܐ، ܐܬܪܐ Soviet Union ܩܕ ܐܕܝܐ ܠܝܬ. Soviet Union، ܗܠܒܬ. ܟܠ، ܗܐ، Soviet Union، ܟܠ ܐܬܪ̈ܘܬܐ ܡܘܕܠܐ، ܐܪܡܢܝܐ، ܐܘܟܪܝܢܐ، ܓܘܪܓܝܐ، ܐܝܟܐ ܕܝܗܘܐ ܒܘܪܒܙܐ ܐܬܘܪ̈ܝܐ. ܟܠܢ ܡܘܕܠܐ ܒܠܟܐ ܕܗܘܚ 35، 40 ܐܠܦ̈ܐ. ܗܕܟܐ ܒܕ ܗܘܚ ܟܠܢ ܡܘܕܠܐ. ܡܕܝܢܬܐ ܕܝܢ ܓܘܓܢܘ ܡܕܝܢܬܐ 1500، 2000 ܦܪܨܘܦܐ. ܚܕܪ̈ܘܢܘ 7، 8 ܐܠܦ̈ܐ. ܗܡ ܗܕܐ ܡܕܝܢܬܐ ܕܡܘܣܟܘ، ܗܡ ܗܕܐ ܣܢܟܬ ܦܝܬܪܣܒܘܪܓ ܚܕܟܐ ܒܨܘܪܐ ܒܕ ܗܘܝ. ܐܢܝ ܓܘܪ̈ܐ ܡܕܝܢܬ̈ܐ ܐܝܟܐ ܕܝܢܐ ܐܬܘܪ̈ܝܐ ܪܒܐ. ܡܕܝܢܬܐ ܕܪܣܛܘܦ، ܐܝ ܝܠܗ ܚܕ ܩܘܪܒܐ ܠܗ ܩܐ ܟܪܣܢܕܪ، ܩܘܪܒܐ ܒܬ 400 ܟܝܠܘܡܬܪ ܝܠܗ، ܘܒܬܡܐ ܒܠܟܐ ܕܐܚܪܢܐ ܗܪ ܓܢܘ ܡܕܝܢܬܐ 2000، 3000 ܗܘܝ، ܘܚܕܢܘ ܚܕܟܐ ܒܘܫ ܙܘܕܐ. ܡܬܐ ܕܐܘܪܡܝ ܪܒܐ ܚܕܟܐ ܝܢܐ، ܐܚܪܢܐ ܦܠܝܛܐ ܝܢܐ ܡܢ ܡܬܐ، ܦܘܠܚܢܐ ܠܝܬܢ، ܚܝܘܬܐ ܓܘ ܡܬܐ ܚܕܟܐ ܟܠܝܬܐ ܝܠܗ، ܫܠܝܬܐ ܝܠܗ، ܥܠܝܡ̈ܐ ܓܪܘܘܣܐ ܝܢܐ، ܐܚܪܢܐ ܦܠܛܐ ܝܢܐ ܡܢ ܡܬܐ، ܒܪܫܐ ܝܢܐ، ܒܩܪܝܐ ܝܢܐ، ܦܝܫܐ ܝܢܐ ܓܘ ܡܕܝܢܬ̈ܐ. ܐܘܪܡܝ ܒܨܘܪܬܐ ܝܠܗ ܐܕܝܐ، ܩܘܪܒܐ ܒܬ 100 ܒܝܬܘܬ̈ܐ ܐܢܓܚ ܗܘܝ. ܐܝܢܐ ܟܠ ܐܗܐ region ܕܟܪܣܢܕܪ ܗܠ 8000 ܒܕ ܗܘܚ. ܘܕܐܟܝ ܕܐܡܪܝ ܩܐ ܕܐܢܝ ܫܪ̈ܘܬܐ، ܩܐ ܕܐܢܝ ܝܘܡܢ̈ܐ ܕܝܗ، ܟܠ ܒܓܡܥܐ ܝܢܐ ܥܠ ܐܘܕܠܐ، ܩܐ ܚܠܘܠܢ̈ܐ، ܪܩܐ ܡܢ ܫܡܢ̈ܐ، ܩܐ ܡܘܬܢ̈ܐ، ܐܝܟܐ ܕܗܘܝ، ܐܢ ܝܘܡܐ ܕܚܠܘܠܐ ܠܐ ܡܨܝ ܐܙܠܝ ܩܐ ܛܘܦܣܐ ܚܙܡܢ̈ܐ ܪܩܐ ܕܘܟܬܐ، ܐܝܢܐ ܥܠ ܡܘܬܢ̈ܐ ܒܕ ܐܙܠܝ ܒܡܛܝ، ܪܒܐ ܪܒܐ ܒܓܡܥܐ ܝܢܐ، ܪܒܐ ܪܒܐ. ܡܢ ܪܩܐ ܕܘܟܢܢ̈ܐ، ܟܠ ܒܓܡܥܐ ܝܢܐ ܥܠ ܐܘܕܠܐ. ܐܝ ܐܗܐ ܐܣܘܪܐ ܦܝܫܐ ܝܠܗ ܗܠ ܐܕܝܐ ܓܘ ܥܠܡܐ. ܐܢ ܚܝܘܬܐ ܕܩܕ ܝܗܘܐ ܓܘ ܡܬܘܬ̈ܐ ܗܝ ܥܕܢܐ ܓܘ ܐܪܡܢܝܐ، ܓܘܪܓܝܐ، ܕܐܟܝ ܕܗܝ ܥܕܢܐ ܚܘܡܝܐ ܝܢܐ ܓܢܝܗܝ، ܗܠ ܐܕܝܐ ܐܘܦ ܠܐܟܐ ܗܘ ܡܢܕܝ ܐܝܬ. ܐܚܟܝ ܥܠܬܐ ܕܦܫܡܬܐ ܩܕ ܒܘܪܒܙܐ ܝܘܚ ܘܥܪܝܩܐ ܝܘܚ ܡܢ ܐܘܕܠܐ. ܘܕܐܟܝ ܕܐܡܪܝ ܡܨܚ ܒܝܪܚܐ ܠܐ ܚܙܚ ܐܘܕܠܐ. ܒܝܕܥܝܐ ܝܘܢ. ܘܠܐ ܐܗܐ ܟܬܢܘܬܐ ܐܝܬܢ، ܘܐܕܝܘܡ ܝܘܡܐ ܐܚܟܝ ܒܥܝܢ ܡܕܥܢܟܝ، ܠܐ ܝܠܗ ܐܚܟܝ ܩܕ، ܐܢܐ ܒܝܕܥܝܐ ܝܘܢ ܐܘܦ ܓܘ ܐܪܡܢܝܐ ܐܝܬ ܗܘܐ ܐܢܝ ܟܬܪ̈ܐ ܕܡܬܘܝ، ܝܠ̈ܐ ܒܢܬ̈ܐ ܓܝܠ̈ܐ ܒܩܪܝܐ ܝܢܐ، ܡܕܪܫܬܐ ܦܪܘܩܐ ܝܢܐ، ܒܝܬ ܨܘܒܐ ܠܝܬܢ ܬܡܐ، universities ܓܪܓ ܐܙܠܝ ܝܢ ܦܪܘܩܐ ܝܢܐ ܒܝܬ ܨܘܒܐ ܓܘ ܝܪܒܢ، ܫܘܠܐ ܠܐ ܝܠܗ ܗܘܝܐ ܓܘ ܡܬܐ ܩܬܝܗܝ، ܡܓܒܘܪ ܗܘܝܐ ܝܢܐ ܓܘ ܡܕܝܢܬ̈ܐ ܓܘܪ̈ܐ ܝܢ ܦܠܛܝ ܡܢ ܐܪܡܢܝܐ ܐܙܠܝ ܪܘܣܝܐ ܝܢ ܦܠܛܝ ܠܝܘܪܘܦ ܐܙܠܝ ܐܡܪܝܟܐ، ܩܕ ܡܫܟܚܝ ܚܝܘܬܐ، ܣܒܒ ܐܪܡܝܢܝܐ ܝܫ ܒܓܢܗ ܐܗܘܠ ܐܝܟܢܝܘܬܐ ܪܒܐ ܙܚܡܬ ܝܠܗ ܓܘܗ. ܩܐ ܗܕܐ ܐܢܝ ܐܢܫ̈ܐ ܦܠܝܛ ܠܗܘܢ ܡܢ ܐܪܡܝܢܝܐ، ܚܫ ܠܗܘܢ ܪܘܣܝܐ، ܒܘܫ ܦܪܣܬܐ ܐܝܬ ܗܘܐ ܩܬܝܗܝ ܕܚܝܘܬܐ ܘܡܢܬܝܬܐ. ܩܐ ܗܕܐ ܦܠܛܐ ܝܢܐ ܡܢ ܐܪܡܝܢܝܐ ܒܚܫܐ ܝܢܐ ܠܕܐܢܝ، ܝܥܢܝ ܠܪܘܣܝܐ، ܠܡܕܝܢܬ̈ܐ ܓܘܪ̈ܐ، ܩܐ ܚܝܘܬܐ ܒܘܫ ܨܦܝܝ، ܩܐ ܫܘܠܐ، ܩܐ ܩܪܝܬܐ، ܩܐ ܟܠ ܕܐܢܝ ܡܢܕܝܢ̈ܐ. ܘܐܚܢܘܟܘܢ ܡܢܕܪܫ ܨܦܝܝ ܠܗ ܫܘ، ܗܝ ܗܕܟ ܝܠܗ، ܐܢܐ ܒܚܙܝܐ ܝܘܢ ܩܕ ܪܒܐ ܚܝܫܐ ܝܢܐ. ܗܪ ܡܢ ܐܪܣܢ ܡܝܟܐܝܠܘܦ، ܬܪܝ ܒܢܬܗ ܓܘܪܗ ܓܘ ܪܘܣܝܐ ܝܢܐ، ܐܚܘܢܗ ܓܘ ܪܘܣܝܐ ܝܠܗ، ܐܢ ܠܐ ܝܘܢ ܒܓܠܛܐ ܒܠܟܐ ܬܪܝ ܐܚܘܢܘ̈ܬܐ ܐܝܬ ܠܗ ܓܘ ܪܘܣܝܐ. ܐܝܬܐ، ܝܥܢܝ ܦܠܓܐ ܕܟܠܦܬ ܕܐܪܣܢ ܡܝܟܐܝܠܘܦ ܝܢܐ ܓܘ ܪܘܣܝܐ. ܣܗܡܐ ܙܘܕܐ، ܣܗܡܐ ܙܘܕܐ. ܗܕܟ ܝܠܗ، ܝܐ. ܐܝܢܐ ܟܠ ܕܐܟܝ ܕܗܘܝܐ ܪܒܐ ܚܕܝ ܠܝ ܡܢܕܪܫ ܕܐܢܝ ܡܛܥܢܝܬ̈ܐ ܫܡܝܥ ܠܢ، ܘܒܗܝܒܝ ܝܘܢ ܩܕ ܗܪ ܗܘܝܬܘܢ ܓܘ ܡܢܬܝܬܐ، ܡܢ ܡܢܬܝܬܐ ܠܡܢܬܝܬܐ، ܘܐܢܝ ܒܨܘܪ̈ܝܬܐ ܕܐܝܬܢ ܐܚܢܢ ܡܓܪܒܚ، ܘܐܢܝ ܬܦܩܝܬ̈ܐ ܝܠܗ ܪܒܐ ܐܢܢܩܝܬܐ ܝܠܗ ܩܕ ܝܥܢܝ ܕܘܢܝܐ ܕܐܬܘܪܝܘܬܐ ܟܠ ܫܡܥܝ ܘܨܗܝܐ ܝܢܐ ܩܕ ܫܡܥܝ ܡܢ ܐܬܘܪ̈ܝܐ ܕܪܘܣܝܐ ܘܚܝܘܬܐ ܕܐܬܘܪ̈ܝܐ ܕܪܘܣܝܐ ܕܐܟܝ ܝܠܗ ܗܠ ܐܕܝܐ. ܘܐܢܝ ܪ̈ܙܐ ܘܪ̈ܙܐ ܕܝܬܘܢ ܚܘܡܝܐ ܪܒܐ ܫܦܝܪܐ ܝܢܐ. ܐܝܬ ܠܟܝ ܚܕ ܡܢܕܝ ܒܘܫ ܙܘܕܐ ܒܥܝܬ ܐܢܬ ܡܕܥܝܬ ܠܗ ܩܐ ܕܝܢ ܩܕ ܓܘ ܒܘܩܪܐ ܠܐ ܝܠܗ، ܒܣܡܐ ܠܟܝ، ܦܩܕܘܢ. ܗܐ، ܗܘܝܬܘܢ ܒܣܝܡܐ. ܒܥܝܢ ܗܘܐ ܛܠܒܢ ܗܘܐ ܡܢܘܟܘܢ ܦܪܣܬ ܩܕ ܐܢܢܩܝܐ ܡܢܕܝ ܐܝܬ ܠܝ ܩܕ ܬܢܘܝܐ. ܒܘܬ ܐܪܡܢܝܐ ܗܘܡܙܡ ܠܢ، ܗܐ، ܒܘܬ ܐܪܡܢܝܐ ܗܡܙܡ ܠܢ، ܪܒܐ ܥܣܩܘܝܬ̈ܐ ܐܝܬ ܓܘ ܐܪܡܢܝܐ. ܕܐܟܝ ܒܝܕܥܝܐ ܝܬܘܢ ܡܢ ܒܬܪ ܬܠܚܬܐ ܕSoviet Union، ܦܠܫܐ ܕܐܪܡܢܝܐ ܘܐܙܪܒܝܓܢ، ܐܬܘܪ̈ܝܐ ܡܓܒܘܪ ܗܘܐ ܠܗܘܢ ܦܠܛܝ ܗܘܘ ܡܢ ܬܡܐ، ܡܣܒܒ ܕܡܓܕ ܝܗܘܐ ܟܦܢܘܬܐ ܓܘ ܐܪܡܢܝܐ، ܫܢܬܐ ܕ1993، ܪܒܐ ܪܒܐ ܝܘܡܢ̈ܐ ܟܘܡܐ ܚܙܐ ܠܗܘܢ ܬܡܐ، ܟܠܗ ܥܠܡܐ، ܥܡܪ̈ܢܐ ܕܐܬܪܐ. ܘܐܕܝܐ ܓܘ ܡܬܘ̈ܬܐ ܕܝܢ ܪܒܐ ܚܕܟܡܐ ܝܢܐ ܐܬܘܪ̈ܝܐ، ܩܐ ܛܘܦܣܐ ܡܬܐ ܕܐܪܙܢܝ، ܐܢ ܗܝ ܥܕܢܐ 3000، 4000 ܦܪ̈ܨܘܦܐ ܚܝܝ ܗܘܘ، ܐܕܝܐ ܦܝܫܐ ܝܢܐ 100 ܒܝܬܘ̈ܬܐ. 100 ܒܝܬܘ̈ܬܐ 500 ܦܪ̈ܨܘܦܐ ܐܢܓܚ ܗܘܝ، ܪܒܐ ܚܕܟܡܐ ܝܢܐ. ܣܗܡܐ ܙܘܕܐ ܓܘ ܡܬܐ ܕܕܒܝܢ ܦܝܫܐ ܝܢܐ، ܐܘܦ ܐܢܝ ܚܕܟܡܐ ܝܢܐ. ܟܠܗ ܝܢܐ ܓܘ ܪܘܣܝܐ، ܓܘ ܐܘܟܪܝܢܐ. ܘܐܕܝܐ ܐܢ ܦܝܫܢ̈ܐ ܩܕ ܝܢܐ ܬܡܐ ܣܢܝܩܐ ܝܢܐ ܥܠ ܗܝܪܬܐ ܕܝܢ، ܥܠ ܣܢܕܬܐ ܕܝܢ. ܐܢܝ ܝܠܘܦ̈ܐ ܕܐܟܝ ܕܦܘܩܕ ܠܘܟܘܢ ܩܕ ܠܐ ܝܢܐ ܡܨܝܐ ܩܪܝ، ܟܠܗ ܒܝܬ ܨܘܒܐ ܐܕܝܐ ܝܢܐ ܒܙܘܙ̈ܐ، ܠܐ ܝܢܐ ܚܘܪܝ ܕܐܟܝ ܕܝܗܘܐ ܓܘ ܐܬܪܐ ܕSoviet Union. ܘܪܒܐ ܛܝܡܐ ܝܠܗ ܩܪܝܬܐ. ܘܐܚܢܢ ܐܢܝ ܬܪܝ ܫܢ̈ܐ ܥܡ ܪܒܝ ܣܡܝܪ ܚܘܫܒܐ ܥܒܕ ܠܢ ܚܕ program، ܘܪܒܝܬܐ ܣܘܣܢ ܩܕ ܝܠܗ ܓܘ ܡܬܐ ܕܐܪܙܢܝ، ܘܡܘܚܒܪܢ ܓܘ ܟܠ تلفزيون، ܓܘ ܟܠ ܐܢܝ website، ܟܠ ܕܘܟܐ ܥܒܕ ܠܢ ܬܦܩܝܬ̈ܐ، ܟܠ ܕܘܟܐ ܒܩܠܐ ܩܘܝܐ ܡܘܕܥ ܠܢ ܩܕ ܐܣܩܘܠܝ̈ܐ ܕܐܪܡܢܝܐ ܣܢܝܩܐ ܝܢܐ ܥܠ ܗܝܪ̈ܝܬܐ ܕܝܢ. ܠܐ ܝܢܐ ܡܨܝܐ ܩܪܝ، ܡܣܒܒ ܠܝܬ ܠܗܘܢ ܗܘ ܚܝܠܐ، ܐܒܗ̈ܐ ܠܝܬ ܠܗܘܢ ܐܢ ܙܘܙ̈ܐ ܩܕ ܦܪܥܝ ܠܗܘܢ ܩܐ ܒܝܬ ܨܘܒܐ ܩܕ ܝܠܕܝܗܝ ܘܒܢܬܝܗܝ ܩܪܝ. ܘܗܘܝ ܒܣܝܡܐ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܫܡܥ ܠܗܘܢ ܩܠܢ ܘܗܝܘܪܐ ܝܢܐ ܩܐ ܝܠܘܦ̈ܐ ܓܘ ܐܬܪܐ ܕܐܪܡܢܝܐ. ܐܘܦ ܐܕܝܐ ܐܚܢܢ ܗܘ ܚܘܪܙܐ ܡܢܕܪܫ ܥܒܕܐ ܝܘܚ، ܐܢܝ ܟܡܐ ܚܕ ܬܪܝ ܝܪ̈ܚܐ ܐܢܐ ܗܪ ܝܘܢ، ܐܝܬ ܠܝ ܐܣܘܪܐ ܥܡ ܒܢܝ̈ ܐܘܡܬܢ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܩܕ ܡܚܘܒܐ ܝܢܐ ܗܝܪܝ ܩܐ ܐܬܘܪ̈ܝܐ ܕܐܪܡܢܝܐ. ܐܚܢܢ ܛܠܝܒܐ ܝܘܚ ܡܢ ܟܠ ܝܠܘܦ̈ܐ ܡܝܬܝ ܡܢ ܒܝܬ ܨܘܒܐ ܘܪܩܐ، ܩܕ ܗܘܝܐ ܟܬܝܒܬܐ ܩܕ ܐܗܐ ܝܠܘܦܐ ܝܠܗ ܒܩܪܝܐ ܒܕܐܗܐ ܦܐܘܐ ܓܘ ܗܕܟܐ ܒܝܬ ܨܘܒܐ، ܟܡܐ ܕܩܪܐ ܩܪܝܬ ܘܡܘܕܝ ܩܘܪܣ ܒܩܪܝܐ ܝܠܗ، ܘܘܪܩܐ ܕܒܢܟ ܩܕ ܟܡܐ ܕܩܪܐ ܩܪܝܬ ܕܗܘ ܝܠܘܦܐ. ܟܠ ܫܕܘܪܐ ܝܘܚ ܩܐ ܕܗܘ ܦܪܨܘܦܐ ܩܕ ܒܥܝܐ ܝܠܗ ܗܝܪ، ܟܠ ܚܕ ܡܢܝ ܒܛܠܒܐ ܝܠܗ ܩܕ ܫܕܪܚ ܩܬܗ ܫܡܢ̈ܐ ܫܕܘܪܐ ܝܘܚ. ܘܓܒܘܝܐ ܝܢܐ ܩܐ ܡܢܝ ܗܝܪܝ، ܙܘܙ̈ܐ ܫܕܘܪܐ ܝܢܐ، ܦܪܘܥܐ ܝܢܐ ܕܝܠܘܦܐ، ܘܗܘ ܘܪܩܐ ܕܒܢܟ ܩܕ ܙܘܙ̈ܐ ܦܝܫܐ ܝܢܐ ܦܘܪܥܐ، ܝܠܘܦܐ ܥܒܕܐ ܝܠܗ scan، ܘܫܕܘܪܐ ܝܘܚ ܩܐ ܕܗܘ ܣܢܕܢܐ ܩܕ ܚܙܐ ܩܕ ܙܘܙ̈ܐ ܦܝܫܐ ܝܢܐ ܦܘܪܥܐ، ܘܟܡܐ ܗܘܡܙܡܐ ܝܢܐ ܥܡ ܐܘܕܠܐ، ܗܘ ܐܣܘܪܐ ܡܘܬܦܩܐ ܝܘܚ ܒܐܘܕܠܐ، ܘ ܛܥܢܬܐ ܕܡܢܬܐ ܥܒܝܕܢܐ ܐܒܗ̈ܐ ܕܐܢܝ ܝܠܘܦ̈ܐ ܩܐ ܕܗܘ ܣܢܕܢܐ. ܐܚܟܝ ܐܕܝܐ ܒܕܐܗܐ ܚܘܪܙܐ ܕܝܘܟܘܢ ܐܝܬܠܝ ܦܪܣܬ ܩܕ ܡܕܥܢ ܩܕ ܐܝܬ ܗܕܟܐ problem. ܐܢ ܐܝܬ ܡܚܒܢ̈ܐ ܩܕ ܣܢܕܝ ܩܐ ܕܐܢܝ ܝܠܘܦ̈ܐ، ܪܒܐ ܨܦܝܝ ܒܬ ܗܘܝܐ. ܘܠܗ ܡܝܩܪܬܐ ܓܢܐ ܥܙܝܙܬܐ، ܗܘܝܬ ܒܣܝܡܬܐ ܪܒܐ. ܐܚܟܝ ܒܥܝܢ ܡܕܥܢ ܩܕ ܬܡܠ ܒܠܝܠܐ ܬܪܝ ܓܗ̈ܐ ܗܘܡܙܡܐ ܝܘܢ ܡܢ ܡܝܩܪܐ ܐܪܣܢ ܡܝܟܐܝܠܘܦ، ܘܐܝܬܠܝ ܚܕ ܐܣܘܪܐ ܪܒܐ ܓܘܪܐ ܡܢܗ. ܘܚܕܒܫܒܐ ܕܝܠܗ ܒܐܬܝܐ ܡܐܟ ܐܕܝܘܡ، ܒܚܝܠܐ ܕܡܪܝܐ ܐܠܗܐ ܒܬ ܗܘܝܐ ܠܝ ܚܕܐ ܬܦܩܬܐ ܡܢܗ، ܘܗܘ ܒܬ ܡܕܥ ܠܢ ܒܘܫ ܙܘܕܐ ܒܘܬ ܣܢܝܩܘܝܬ̈ܐ ܘܐܗܘܠܬ̈ܐ ܘܟܢܝܬ̈ܐ، ܘܒܥܝܚ ܒܪܟܚ ܠܗ ܙܐ ܡܢܕܪܫ ܩܐ ܓܗܐ ܬܪܝ ܕܝܠܗ ܒܩܪܡܐ ܐܝܟ ܩܝܘܡܐ ܕܐܬܘܪ̈ܝܐ ܓܘ ܦܪܠܡܢܬ ܕܐܪܡܝܢܝܐ، ܩܕ ܗܘܐ ܒܣܝܡܐ. ܘܐܪܣܢ ܐܝܬܠܗ ܚܕ ܦܘܠܚܢܐ ܘܚܕ ܬܫܥܝܬܐ ܝܕܝܥܬܐ، ܕܘܙܘܬܐ ܦܠܝܚܐ ܝܠܗ، ܟܝܚܐ ܝܠܗ ܪܒܐ ܬܡܐ ܒܟܠ ܕܐܢܝ ܒܨܘܪܝܬ̈ܐ، ܒܟܠ ܕܐܢܝ ܣܢܝܩܘܝܬ̈ܐ، ܐܝܢܐ ܐܝܟ ܡܨܝܬܐ ܘܗܘ ܘܗܝ ܣܝܥܬܐ ܬܡܐ ܘܪܒܝ ܣܘܙܢܐ ܡܢܝܗܝ، ܐܘܦ ܐܢܝ ܠܫܢܐ ܘܐܝܬܘܬܐ ܘܡܪܕܘܬܐ ܘܚܣܝܬܐ ܘܥܕܬܐ، ܟܠ ܩܕ ܚܘܡܝܐ ܝܢܐ. ܐܗܐ ܣܢܝܩܘܬܐ ܐܝܬܢ ܘܒܝܕܥܝܐ ܝܘܚ ܪܒܐ ܐܢܢܩܝܬܐ ܝܠܗ، ܒܓܪܒܚ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܘܐܝܟ ܚܕܟܡܐ ܫܘܬܐܣ̈ܐ، ܐܝܟ ܝܐܡܪܝ ܠܗ sponsor، ܝܥܢܝ ܐܢܝ ܗܘܝ ܙܡܢ ܩܐ ܚܕܟܡܐ ܐܣܟܘܠܝ̈ܐ ܡܩܪܝ ܠܗܘܢ، ܗܠ ܦܪܩܝ. ܪܒܐ ܨܦܝܝ ܒܬ ܗܘܝܐ. ܐܝܐ ܒܕܪܫܚ ܠܗ ܡܢܗ ܓܘ ܩܪܐ ܪܒܐ ܣܘܕܢܬܐ، ܚܝܐ ܓܢܟܝ ܕܡܘܬܒܐ ܠܟܝ، ܥܠܡܐ ܒܫܡܥܐ ܝܠܗ ܘܗܘܝ ܒܣܝܡܐ. ܪܒܐ ܐܢܫ̈ܐ ܕܝܢܐ ܒܐܡܪܐ ܡܪܝܐ ܒܪܟ ܠܘܟܘܢ ܘܐܢܐ ܡܣܝܓ̈ܐ ܟܠ ܥܕܢܐ ܦܠܛܐ، ܚܝܐ ܓܢܘܟܘܢ. ܗܡܙܘܡܐ ܝܢܐ ܚܕܝܐ ܝܢܐ ܩܕ ܒܕܐܗܐ ܚܘܪܙܐ ܕܡܘܪܝܙܐ ܝܘܚ، ܒܛܠܒܐ ܝܘܢ ܛܥܢܬܐ ܕܡܢܬܐ ܐܘܦ ܐܢܐ ܡܢ ܓܒܝ ܘܡܢ ܓܒܐ ܕAssyrian Reality TV ܩܐ ܟܠ ܕܐܢܝ ܕܝܢܐ ܒܚܙܝܐ ܘܩܐ ܕܐܢܝ ܕܝܢܐ ܒܟܬܒܐ ܘܩܐ ܕܐܢܝ ܕܝܢܐ ܝܗܒܠܢ ܐܗܐ جرأة ܩܕ ܐܙܠܚ ܠܩܕܡܐ ܢܬܦܩܝܬ̈ܐ ܥܒܕܚ ܠܗܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠ ܦܪ̈ܓܢܐ ܘܫܡܥܢ̈ܐ ܡܘܚܒ̈ܐ. ܐܝܢܐ ܚܬܢ، ܐܢܝ ܣܢܝܩܘܝܬ̈ܐ ܕܘܙ ܐܝܬܢ ܘܐܝܬܠܢ ܒܠܕܘܬܐ ܒܝܗ، ܘܐܝܬܢ ܚܕܟܡܐ ܐܘܪ̈ܚܬܐ ܦܠܝܚܢ ܥܠܝܗܝ، ܗܡܢ ܥܠܝ ܐܢ ܟܡܐ ܥܕܢܐ ܦܠܚܐ ܝܘܢ، ܩܘܪܒܐ ܥܕܢܐ ܚܙܝܬܘܢ ܪܒܐ ܫܘܚܠܦ̈ܐ ܒܠܟܐ ܕܗܘܝ ܐܘܦ ܓܘ ܐܪܡܝܢܝܐ ܒܚܕܟܡܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܚܕܟܡܐ ܐܣܘܪ̈ܐ ܕܐܝܬܠܝ ܡܢ ܓܒܢ̈ܐ ܐܚܪ̈ܢܐ، ܦܬܝܚܢ ܚܕܟܡܐ ܐܘܪ̈ܚܬܐ ܩܕ ܗܝܪ̈ܝܬܐ ܘܚܕܟܡܐ ܡܢܕܝܢ̈ܐ ܫܦܝܪ̈ܐ ܒܬ ܒܢܝ ܠܗܘܢ ܬܡܐ ܘܒܬ ܗܝܪܝ ܠܗܘܢ ܩܐ ܕܐܢܝ ܕܐܝܬܠܗܘܢ ܐܢܝ ܣܢܝܩܘܝܬ̈ܐ. ܡܢ ܚܕ ܓܒܐ ܙܐ ܓܪܘܒܢ ܚܕܟܡܐ ܐܘܪ̈ܚܬܐ ܐܚܪ̈ܢܐ ܡܢ ܫܘܬܐܣܢ ܘܡܢ ܡܠܬܢ ܙܐ، ܩܕ ܦܪܨܘܦܐ ܐܢ ܒܥܝ ܒܓܢܗ ܒܕܐܗܐ ܐܘܪܚܐ ܕܡܕܥ ܠܟܝ، ܡܩܪܝܚ ܠܗܘܢ ܐܢܝ ܝܠ̈ܐ ܦܪܩܝ، ܐܢܐ ܗܡܘܢܐ ܝܘܢ ܒܬ ܗܘܝ ܗܝܪܢܐ ܘܣܢܕܢܐ ܕܐܘܡܬܐ ܗܝ ܥܕܢܐ ܕܚܙܝ ܒܣܢܝܩܘܬܐ ܦܝܫܐ ܝܢܐ ܗܝܪܐ ܐܘܦ ܐܢܝ ܗܝ ܥܕܢܐ ܒܬ ܥܒܪܐ ܗܝ جرأة ܗܝ ܐܘܡܬܢܝܘܬܐ ܒܝܗ ܒܬ ܗܝܪܝ. ܗܘܝܬ ܒܣܝܡܬܐ، ܝܗܘܐ ܚܕ ܢܘܩܙܐ ܪܒܐ ܐܢܢܩܝܐ، ܐܝܢܐ ܡܢ ܡܝܩܪܐ ܐܪܣܢ ܐܢܐ ܒܬ ܗܡܙܡܚ ܠܗ. ܗܝܒܝ ܝܘܢ ܒܝܗܒܠ ܒܘܫ ܙܘܕܐ ܫܟܠܐ ܣܒܒ ܗܘ ܗܘܐ ܠܗ ܡܢ ܬܡܐ ܙܐ ܘܒܚܝܐ ܝܠܗ ܝܘܡܐܝܬ ܐܗܘܠ ܐܝܟܢܝܘܬܐ. ܒܚܝܠܐ ܕܡܪܝܐ ܐܠܗܐ، ܒܓܪܒܝܬ̈ܐ ܘܝܗܒܠܝܬ̈ܐ ܘܫܩܠܝܬ̈ܐ ܒܬ ܦܬܚܚ ܠܗܘܢ ܬܪ̈ܥܢܐ. ܘܐܡܪܐ ܝܠܗ ܡܪܝܐ ܐܠܗܐ، ܓܪܓ ܐܚܢܢ ܓܘܓܚ ܩܕ ܗܘ ܗܝܪ. ܠܐ ܗܘܝܐ ܗܪ ܗܘܚ ܬܝܒܐ ܘܐܡܪܚ ܐܠܗܐ ܪܚܡܢܐ ܝܠܗ. ܐܢܬ ܫܘܠܟܝ ܬܡܐ ܥܒܕܬ، ܐܚܢܢ ܫܘܠܢ ܓܘ ܐܘܣܬܪܠܝܐ ܥܒܕܚ، ܡܝܩܪܐ ܦܪܕܪܝܟ ܓܘ ܐܡܪܝܟܐ ܫܘܠܗ ܥܒܕ ܠܗ، ܟܠ ܚܕ ܓܘ ܚܕ ܕܘܟܬܐ ܫܘܠܗ ܥܒܕ ܠܗ. ܐܝܡܢ ܐܚܢܢ ܫܘܠܢ ܨܦܝܝ ܥܒܕܚ، ܗܡܢܢ ܥܠܝ، ܡܪܝܐ ܐܠܗܐ ܒܬ ܗܝܪ. ܐܚܟܝ ܒܥܝܢ ܡܕܥܢ ܠܟܝ ܩܘܕܡܐ ܝܘܚ ܗܘܐ ܚܝܫܐ ܚܕ ܬܦܩܬܐ، ܒܥܝܢ ܐܗܐ ܡܕܥܢ ܠܟܝ ܩܐ ܟܠ ܫܡܥܢ̈ܐ. ܝܗܘܐ ܩܘܕܡܐ ܕܥܒܪܗ ܝܗܘܐ Australia Day، ܝܘܡܐ ܕܐܘܣܬܪܠܝܐ ܕܝܠܗ ܕܐܟܝ ܕܐܡܪܬ ܐܬܝܐ، ܐܢ ܩܕܡܝܐ ܫܘܬܐܣܐ ܓܘܗ ܡܘܬܒܐ ܝܢܐ 26 January ܝܠܗ Australia Day. ܟܝܕܢ ܝܗܘܐ ܘܙܝܪܐ ܕܐܬܪܐ، ܚܕܟܡܐ ܘܙܝܪ̈ܐ ܪܒܐ ܓܘܪ̈ܐ ܝܗܘܐ، ܝܥܢܝ foreign minister ܝܗܘܐ ܬܡܐ، ܘܓܪܙ ܒܓܟܝܢ ܩܕ ܝܗܘܐ premier ܬܡܐ ܪܒܐ. Premier ܝܠܗ ܒܕܘܙܘܬܐ ܐܪܡܢܝܬܐ، ܝܥܢܝ premier ܕܝܢܝ ܪܫܐ ܕܟܠ ܕܐܗܐ New South Wales ܒܚܝܐ ܝܘܚ ܓܘܗ، ܝܠܗ ܡܢ ܐܨܠܐ ܐܪܡܢܝܐ. ܘܡܘܬܦܩܐ ܝܘܚ ܙܐ دكتور ܐܢܗܝܬ ܚܙܪܝܒܐ، ܡܘܬܦܩܐ ܝܘܚ ܒܝܗ، ܐܝܡܢ ܐܬܝܬܐ ܝܠܗ ܠܐܟܐ، ܢܘܒܠܐ ܝܘܚ ܬܦܩܬܐ ܝܠܗ ܒܝܗ. ܐܚܟܝ ܐܡܪܢ ܗܘܐ ܓܘ ܕܐܝܐ ܗܡܙܡܝܬܐ ܒܢܝܐ ܝܗܘܐ ܩܕ ܐܗܐ ܐܬܪܐ 6 ܡܠܝܘܢ̈ܐ، 6.2، ܝܥܢܝ 6.2 million، ܐܝܬܢ volunteers، ܐܢܫ̈ܐ ܐܝܟ ܕܝܢܐ ܦܠܚܐ، ܗܝܘܪܐ، ܕܠܐܟܐ ܩܕ ܫܘܠܢ̈ܐ ܙܥܘܪ̈ܐ ܙܥܘܪ̈ܐ ܐܙܠܝ ܩܕܡܝܐ. ܐܝܬܐ ܡܝܩܘܪܐ ܗܘܐ ܩܐ 1 ܡܠܝܘܢ ܕܐܢܫ̈ܐ ܕܝܢܐ ܟܠܗ ܗܝܘܪܐ ܕܠܐܟܐ ܩܕ ܐܬܪܐ ܐܙܠ ܠܩܕܡܐ، ܐܝܢܐ ܡܝܩܘܪܐ ܝܢܐ ܓܘ ܝܘܡܢ̈ܐ ܕܝܗ، ܩܕ ܚܕ ܡܢ ܫܟܠܐ ܕܘܠܗ ܠܐܟܐ، ܐܝܐ ܦܝܦܠ ܓܠ ܕܦܢܐ ܕܡܝܩܪܐ ܗܘܪܡܙ ܝܠܗ Gladys Berejiklian، ܐܝܐ ܙܐ ܝܠܗ ܚܕ ܘܙܝܪ ܐܚܪܬܐ، Tanya Davis ܝܠܗ، ܘܐܝܬ ܗܘܐ ܡܢܕܪܫ ܘܙܝܪ̈ܐ ܐܚܪ̈ܢܐ. ܗܘ ܒܣܝܡܐ ܡܝܩܪܐ ܦܪܕܪܝܟ، ܐܢܝ ܫܟܠܐ ܡܢ Facebook ܒܫܩܠܐ ܝܠܗ ܡܬܘܝܐ ܝܠܗ. ܩܨܬ ܒܐܬܝܐ ܝܠܗ ܓܪܓ ܦܠܚܚ ܘܦܪܨܘܦܐ ܐܬܝ، ܚܕ ܣܗܡܐ ܙܥܘܪܐ ܕܥܕܢܐ ܡܬܝ ܠܗ، ܐܗܐ ܐܘܡܬܐ ܪܒܐ ܒܬ ܡܢܬܝܐ. ܐܢ ܐܚܢܢ ܒܠܓܚ ܒܡܢܕܝܢ̈ܐ ܨܦܝܝ، ܫܒܩܚ ܡܢܕܝܢ̈ܐ ܕܒܚܝܠܘܬܐ، ܠܛܝܢܬܐ ܕܥܝܢܐ، ܐܢ ܠܝܬ ܡܨܝܐ ܦܠܚܬ، ܦܪܦܘܠܐ ܝܘܚ ܒܝܗ، ܐܡܪܐ ܝܘܚ ܠܐ ܡܚܪܒܝ، ܣܒܒ ܐܗܐ ܝܠܗ ܟܬܪܐ ܕܝܢ ܐܕܝܘܡ ܝܘܡܐ. ܓܪܓ ܠܐ ܐܚܟܝ ܗܡܙܡܬܐ ܘܡܚܪܘܬܐ، ܐܢ ܠܝܬ ܡܨܝܐ ܦܠܚܬ، ܐܢ ܗܘܬ ܫܠܝܐ، ܪܒܐ ܒܘܫ ܨܦܝܝ ܝܠܗ ܡܢ ܗܘܬ ܕܪܩܘܒܠܝܐ. ܣܒܒ ܫܒܘܩ ܐܢܝ ܕܝܢܐ ܦܠܚܐ ܦܠܚܝ، ܫܒܘܩ ܐܢܝ ܕܝܢܐ ܝܗܒܠ ܚܕ ܛܥܘܢܬܐ ܘܚܡܘܝܐ ܠܫܢܐ ܘܐܝܬܘܬܐ ܘܡܪܕܘܬܐ ܘܒܛܠܒܐ ܗܩܘܝܬܐ ܕܐܗܐ ܐܘܡܬܐ ܥܒܕܝ ܠܗ. ܐܗܐ ܪܒܐ ܐܢܢܩܝܬܐ، ܠܐ ܡܕܥܝܐ ܣܙܓܘܪܐ ܝܘܬ ܡܢܝ ܝܢ ܠܐ، ܣܒܒ ܐܢܝ ܟܬܪܐ ܐܝܬ ܓܘ ܐܘܡܬܐ ܐܬܘܪܝܬܐ ܓܘ ܟܠܗ ܕܘܢܝܐ. ܐܢܐ ܟܠܗ ܕܘܟܐ ܐܝܐ ܐܡܪܐ ܝܘܢ، ܝܐ ܦܠܘܚ ܝܐ ܠܐ ܦܠܘܚ. ܚܝܐ ܓܢܟ ܕܘܙ. ܐܢܐ ܐܚܟܝ ܒܥܝܢ ܐܡܪܢ ܩܐ ܐܕܝܘܡ ܒܚܫܒܢ ܩܕ 1 ܣܥܬ ܘ10 ܕܩܝܩ̈ܐ ܐܗܐ ܬܦܩܬܢ ܗܘܐ ܠܗ. ܪܒܐ ܚܕܝ ܠܝ، ܡܪܝܐ ܒܪܟ ܠܟܝ، ܡܪܝܐ ܢܛܪ ܠܟܝ ܘܢܛܪ ܟܠܗ ܐܢܝ ܕܝܢܐ ܡܢܟܝ ܘܐܢܝ ܐܣܟܘܠܝ̈ܐ. ܘܫܠܡܢ ܚܘܒܢ ܢܚܫ ܠܟܝ ܠܥܘܡܪܐ ܩܐ ܟܠ ܡܪܥܝܬܐ، ܩܐ ܟܠ ܣܝܥܬܐ، ܩܐ ܟܠ ܕܐܢܝ ܕܝܢܐ ܗܝܘܪܐ ܘܦܠܚܐ. ܡܢ ܩܫ̈ܐ ܝܢܐ، ܫܡܫܢ̈ܐ ܝܢܐ، ܣܝܥܬ̈ܐ ܝܢܐ. ܐܢܝ ܣܝܥܬ̈ܐ ܐܝܬ ܠܘܟܘܢ ܬܡܐ، ܐܢܝ ܦܪ̈ܨܘܦܐ ܥܒܘܕܐ. ܘܗܘܐ ܒܣܝܡܐ ܙܐ ܒܪܙܘܓܟܝ، ܓܘܪܐ ܕܝܘܟܘܢ ܩܕ ܝܗܒܠܟܝ ܠܚܕ ܗܕܟܐ ܦܪܣܬ ܕܡܬܬ ܡܢ ܥܕܢܐ ܕܝܟܝ ܕܦܠܚܬ. ܣܒܒ ܠܐ ܝܠܗ ܗܣܢܝ، ܒܝܕܥܝܢ، ܐܢܐ ܡܢ ܓܢܝ ܒܝܕܥܝܢ ܟܠܗ ܕܒܚܬܐ ܝܠܗ، ܫܒܩܬܐ ܕܟܠܦܬ ܝܠܗ، ܫܒܩܬܐ ܕܒܝܬܐ ܝܠܗ، ܥܕܢܐ ܕܡܢܝܚܬܐ ܕܓܢܗ ܝܠܗ، ܓܪܓ ܐܢܫܐ ܐܙܠ ܫܪܟ، ܩܕ ܐܗܐ ܡܪܥܐ ܝܢ ܐܗܐ virus ܕܩܕܡ ܥܕܢܐ ܡܘܕܥ ܠܟܝ ܐܡܪܚ ܓܘܢ ܝܠܗ ܩܕ ܚܡܚ ܠܗ ܠܫܢܢ، ܐܝܬܘܬܢ ܘܡܪܕܘܬܢ ܘܥܒܕܚ ܚܠܡܬ ܩܐ ܐܘܡܬܐ ܐܬܘܪܝܬܐ ܗܠ ܕܐܬܝܐ ܥܕܢܐ ܐܗܐ ܐܘܡܬܐ ܒܚܝܠܐ ܕܡܪܝܐ ܐܠܗܐ ܗܘܝ ܠܗ ܐܬܪܐ ܕܓܢܗ، ܐܬܐ ܕܓܢܗ، ܐܬܐ ܕܐܘܡܬܐ ܐܬܘܪܝܬܐ ܪܦܪܦܐ ܚܕܐ ܓܗܐ ܐܚܪܬܐ، ܘܚܡܝܐ ܠܢ ܟܠܢ ܒܢܘܢ̈ܐ ܘܒܢܬ̈ܐ ܩܕ ܕܗܝ ܐܪܥܐ ܕܝܡܢ ܐܬܘܪ، ܐܪܥܐ ܕܐܬܘܪ ܩܕܝܫܬܐ. ܐܢܐ ܐܗܐ ܝܠܗ ܚܘܠܡܝ، ܘܠܐ ܝܘܢ ܬܚܡܘܢܐ ܩܐ ܩܘܕܡ ܘܐܝܡܐ ܐܚܪܢܐ. ܐܚܢܢ ܦܠܚܚ ܢܘܓ̈ܐ ܕܝܢ ܙܐ ܫܩܠܝ ܠܗ، ܢܘܓ̈ܐ ܕܝܢ ܫܩܠܝ ܠܗ، ܡܘܒܬܐ ܗܘܝ ܠܗ. ܐܝܢܐ ܓܪܓ ܠܐ ܟܠܐ ܦܘܠܚܢܐ ܗܠ ܕܐܬܐ ܝܘܡܐ ܐܗܐ ܚܘܠܡܢ ܐܬܐ ܠܐܝܬܘܬܐ. ܚܒܪܐ ܐܚܪܝܐ، ܚܕ ܐܬܐ. ܐܚܢܢ ܚܕ ܐܬܐ ܐܝܬܠܢ، ܐܬܐ ܕܐܘܡܬܐ ܐܬܘܪܝܬܐ، ܐܝ ܕܝܠܗ ܡܘܬܝܬܘ ܕܐܬܝ ܬܡܐ ܘܐܢܐ ܠܐܟܐ ܡܘܬܒܚ، ܐܗܐ ܝܠܗ ܐܬܐ ܕܐܘܡܬܐ ܐܬܘܪܝܬܐ. ܠܐ ܝܠܗ ܠܐ ܐܬܐ ܕܓܒܐ، ܠܐ ܕܦܪܨܘܦܐ، ܠܐ ܕܪܝܙܐ. ܐܗܐ ܝܠܗ ܐܬܐ ܕܐܘܡܬܐ ܐܬܘܪܝܬܐ. ܘܐܚܢܢ ܓܪܓ ܐܗܐ ܐܬܐ ܡܝܩܪܚ ܠܗ، ܣܒܒ ܟܠ ܐܘܡܘܬ̈ܐ ܝܗܒܝ ܠܗܘܢ ܚܕ ܐܬܐ، ܠܐ ܟܠ ܚܕ ܡܝܬܐ ܚܕ ܐܬܐ ܘܡܬܝ ܠܗ ܬܡܐ ܘܬܠܩ ܠܗ ܠܕܐܝܐ ܐܘܡܬܐ، ܘܐܘܦ ܠܐܘܡܘܬ̈ܐ ܕܝܢܐ ܒܬܠܘܩܐ ܝܘܚ. ܘܚܕ ܫܡܐ ܝܠܗ ܐܢܢܩܝܐ، ܡܢ ܕܐܗܐ ܫܡܐ ܠܐ ܦܠܛܚ، ܝܠܗ ܫܡܢ ܐܬܘܪܝܐ، ܠܐ ܝܠܗ 10 ܫܡܢ̈ܐ. ܘܠܐ ܡܓܠܛܚ ܐܢܫ̈ܐ، ܘܐܚܢܢ ܟܘܡܐ ܕܐܡܪܝ ܠܢ، ܓܪܓ ܕܥܪܚ ܠܫܡܢ ܐܨܠܝܐ، ܫܡܢ ܐܬܘܪܝܐ، ܘܠܕܐܗܐ ܐܬܢ، ܐܬܢ ܐܬܘܪܝܬܐ، ܘܗܩܘܝܬܢ ܙܐ ܐܢ ܫܩܠܚ ܠܗܘܢ، ܒܫܩܠܚ ܠܗܘܢ ܬܚܘܬ ܫܡܐ ܐܬܘܪܝܐ ܘܬܚܘܬ ܐܬܐ ܐܬܘܪܝܬܐ. ܘܚܝܐ ܓܢܘܟܘܢ ܘܚܝܐ ܓܢ ܐܘܡܬܐ ܐܬܘܪܝܬܐ. ܐܢܐ ܗܡܘܢܐ ܝܘܢ ܐܗܐ ܡܢܕܝ ܒܬ ܐܬܐ ܠܐܝܬܘܬܐ. ܚܒܪܢܘܟܘܢ ܐܚܪܝܐ ܐܡܘܪܘܢ ܩܕ ܫܒܩܚ ܒܫܝܢܐ ܘܦܪܩܚ ܡܢ ܕܐܗܐ ܓܡܥܬܐ. ܐܢܐ ܗܡܘܢܐ ܝܘܢ ܒܕܥܬܝܕ ܡܢܕܪܫ ܒܬ ܗܘܝܐ ܠܢ ܬܦܩܝܬ̈ܐ ܐܚܪ̈ܢܐ. ܡܘ ܐܝܬܠܘܟܘܢ ܚܒܪܢܘܟܘܢ ܐܚܪܝܐ؟ ܡܢ ܩܕܡܝܬܐ ܡܝܩܪܐ ܕܘܝܕ، ܒܣܝܡܐ ܪܒܐ ܩܐ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܘܟܘܢ ܐܕܝܐ. ܚܕܐ ܐܘܡܬܐ، ܚܕ ܐܬܐ، ܚܕ ܫܡܐ، ܚܕܝܘܬܐ، ܚܘܝܕܐ، ܚܘܝܕܐ. ܘܗܘܝܬܘܢ ܒܣܝܡ̈ܐ ܩܕ ܐܕܝܘܡ ܗܘܝܐ ܠܝ ܐܗܐ ܦܪܣܬ ܗܘܝܢ ܥܡܘܟܘܢ، ܫܪܟܢ ܥܡܘܟܘܢ ܓܘ ܕܐܗܐ ܚܘܪܙܐ ܕܝܘܟܘܢ. ܐܝܬܠܝ ܐܝܩܪܐ ܘܫܘܗܪܐ ܒܝܘܟܘܢ ܘܒܟܠ ܚܕ ܒܢܝ̈ ܐܘܡܬܢ ܩܕ ܝܢܐ ܦܘܠܚܢܐ ܩܐ ܐܘܡܬܐ. ܟܠ ܦܪܨܘܦܐ ܩܕ ܝܠܗ ܥܒܘܕܐ، ܩܕ ܝܠܗ ܐܘܡܬܢܝܐ، ܩܕ ܝܠܗ ܠܒܗ ܡܪܥܝܐ ܩܐ ܐܘܡܬܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܝܬܠܝ ܐܝܩܪܐ. ܘܒܛܠܒܢ ܡܢ ܟܠ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܣܗܡܐ ܙܘܕܐ ܒܛܠܒܢ ܡܢ ܢܫܐ ܐܬܘܪܝܬܐ ܩܕ ܐܝ ܝܠܗ ܝܡܐ، ܐܝ ܝܠܗ ܡܩܡܢܬܐ ܕܝܠ̈ܐ ܙܥܘܪ̈ܐ ܓܘ ܒܝܬܐ، ܐܝ ܝܠܗ ܚܡܝܢܬܐ ܕܠܫܢܐ، ܚܡܝܢܬܐ ܕܐܝܬܘܬܢ، ܡܪܕܘܬܢ ܘܬܫܥܝܬܢ ܘܟܠ ܡܢܕܝ. ܒܒܐ ܡܢ ܒܝܬܐ ܦܠܛܐ ܝܠܗ، ܥܕܢܐ ܕܕܡܟܬܐ ܒܐܬܝܐ ܝܠܗ، ܚܕ ܚܕܐ ܓܗܐ ܝܠܐ ܙܥܘܪܐ ܒܒܘܗ ܠܐ ܝܠܗ ܒܚܙܝܐ ܝܠܗ ܟܠ ܝܘܡܐ. ܟܘܡܐ ܕܒܚܙܝܐ ܝܠܗ، ܟܘܡܐ ܕܒܝܠܦܐ ܝܠܗ، ܝܡܐ ܡܠܘܦܐ ܝܠܗ. ܝܡܐ ܠܝܬ ܠܗ ܦܣܣܐ ܓܘ ܒܝܬܐ ܗܡܙܡܐ ܠܫܢܐ ܢܘܟܪܝܐ. ܐܢܐ ܗܡܫܐ ܒܐܡܪܐ ܝܘܢ، ܓܢܗܐ ܕܝܡܐ ܝܠܗ ܩܕ ܗܠ ܐܕܝܐ ܠܫܢܢ ܒܬܠܩܐ ܝܠܗ. ܡܢܝ ܠܐ ܝܠܗ ܒܝܕܥܝܐ ܠܫܢܐ، ܓܢܗܐ ܕܝܡܐ ܝܠܗ. ܒܛܠܒܢ ܡܢ ܟܠܘܟܘܢ، ܓܘ ܒܝܬܐ ܠܐ ܫܒܩܘܢ ܝܠܘܟܘܢ ܗܡܙܡܝ ܠܫܢܐ ܢܘܟܪܝܐ. ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܒܣܝܡܬܐ ܪܒܐ ܚܘܒܝ ܘܐܝܩܪܝ ܐܢܐ ܩܬܟܝ ܪܒܐ ܝܠܗ، ܗܘܝܬ ܒܣܝܡܬܐ ܕܩܘܒܠܐ ܠܟܝ ܗܕ ܫܬܝܢܝ ܐܘܦ ܐܬܝ ܐܬܐ ܠܟܝ ܗܘܐ ܠܟܝ ܥܡܝܢܝ. ܐܢܐ ܚܫܒܢ ܐܘܡܬܐ ܐܬܘܪܝܬܐ ܟܠ ܐܝܟܐ ܕܒܚܙܝܢ ܝܠܗ، ܫܩܠ ܠܗ ܪܒܐ ܦܝܕܐ ܘܝܘܬܪܢܐ ܡܢ ܕܐܢܝ ܗܡܙܡܝܬ̈ܟܝ ܘܡܢ ܕܐܢܝ ܡܚܙܝܬ̈ܐ. ܗܡܘܢܐ ܝܘܢ ܪܒܐ ܐܢܫ̈ܐ ܐܚܪ̈ܢܐ ܓܘ ܕܐܝܐ ܫܒܬܐ ܕܐܬܝܐ ܒܬ ܥܒܪܝ ܘܒܚܙܝ ܠܗ ܐܗܐ ܬܦܩܬܐ. ܩܬܟܝ ܡܢܬܝܬܐ، ܨܚܘܬܐ، ܣܠܡܬܘܬܐ، ܘܩܐ ܒܝܬܘܬܟܝ، ܩܐ ܒܪܬܟܝ، ܢܘܓܬܟܝ، ܝܢ ܗܘ ܢܘܓܐ ܕܐܝܬܠܟܝ، ܘܩܐ ܟܠ ܐܘܡܬܐ ܐܬܘܪܝܬܐ ܚܝܢܐ ܕܪܘܣܝܐ. ܒܐܡܪܐ ܝܘܢ ܚܕܐ ܓܗܐ ܐܚܪܬܐ ܡܪܝܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܘܢܛܪ ܠܐܘܡܬܢ ܐܬܘܪܝܬܐ. ܘܗܘܐ ܒܣܝܡܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܐܚܘܢܢ ܐܘܡܬܐ ܡܝܩܪܐ ܦܪܝܕܪܝܟ ܕܘܡܢ، ܣܥܬ̈ܐ ܝܪ̈ܝܟܐ ܡܪܝܙܝܬ̈ܐ ܕܐܗܐ ܚܘܪܙܐ ܠܐ ܝܢܐ ܗܣܢܝ، ܩܕ ܟܠܗ ܡܪܝܘܙܐ ܠܗ Assyrian Reality TV، ܘܟܠܗ ܐܢܝ ܚܒܪ̈ܘܬܗ ܕܝܢܐ ܥܡܗ، ܘܦܪܝܫܐܝܬ ܓܝ ܣܪܓܝܣ ܒܢܓܡܝܢ، ܘܟܠܗ ܥܒܘܕ̈ܐ ܕ Assyrian Reality TV. ܐܢܐ ܚܕܐ ܓܗܐ ܐܚܪܬܐ ܕܝܒܝܕ ܕܝܒܝܕ ܡܢ ܣܝܕܢܝ ܐܘܣܬܪܠܝܐ، ܘܡܢ ܚܘܪܙܐ ܕܩܠܐ ܕܚܘܝܕܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟܘܢ. ܚܘܒܝ ܘܐܝܩܪܝ ܪܒܐ ܝܠܗ ܩܬܘܟܘܢ. ܗܡܘܢܐ ܝܘܢ ܡܝܩܪܐ ܦܪܝܕܪܝܟ ܒܬ ܚܬܡ ܠܗ ܒܚܕܐ ܙܡܪܬܐ ܝܢ ܒܚܕܐ ܡܪܝܙܬܐ ܕܐܝܬܠܗ ܐܗܐ ܚܘܪܙܐ. ܐܝܢܐ ܚܘܒܢ ܘܐܝܩܪܢ ܪܒܐ ܝܠܗ ܩܬܘܟܘܢ. ܒܫܒܩܘܟܘܢ ܝܘܚ ܒܫܝܢܐ، ܡܢ ܦܬܐ ܕܫܒܥܐ ܝܡܬ̈ܐ ܒܢܫܩܘܟܘܢ ܝܘܚ ܡܝܩܪܬܐ ܓܢܐ ܘܟܠܗ ܐܬܘܪ̈ܝܐ ܕܪܘܣܝܐ ܘܟܠ ܐܢܝ ܕܝܢܐ ܒܚܙܝܢ. ܡܪܝܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܘܦܘܫܘܢ ܒܫܝܢܐ.